ཉམས་ལེན་སྦྱངས་པའི་མཁས་གྲུབ་བྱེ་བའི་ལྟེ་གནས། མདོ་སྨད་ཀྱི་ཆོས་སྡེ་ཆེན་པོ། རྭ་རྒྱ་དགོན་དགའ་ལྡན་བཀྲ་ཤིས་འབྱུང་གནས་བཤད་སྒྲུབ་དར་རྒྱས་གླིང་ཞེས་པ་འདི་ནི། མདོ་སྨད་རྟའི་ཆོལ་ཁའི་བྱང་རྒྱུད། སྔོ་ལྗང་གཡུ་ཡི་གནས་བཟང་ལ། མཛེས་ཤིང་ཡིད་དུ་འོང་བའི་མེ་ཏོག་སྣ་བརྒྱ་བཞད་ཅིང་། རབ་དཀར་ཤེལ་གྱི་ལྷུན་པོ་ལ། གཟི་བྱིན་གྱི་འོད་སྟོང་འབར་བ། བོད་ཁ་བ་ཅན་གྱི་མཆོད་གནས། རྨ་རྒྱུད་གངས་རིའི་ཤར་ཕྱོགས། འགྱུར་མེད་རྡོ་རྗེའི་ཕ་ལམ་གྱི། ས་འཛིན་མཁའ་ལ་བསྙེགས་པའི་ཁྱུང་མགོན་བྲག་རིའི་མདུན་ངོས། རྒྱལ་བའི་ལུང་བསྟན་པའི་ཆུ་བོ་གོ་མིའམ། རྨ་ཀླུང་གསེར་ལྡན་ཕྱུག་མོའི་ཉེ་འགྲམ་དུ་ཆགས། ཆོས་སྡེ་འདི་ཉིད་ཕྱག་འདེབས་མཁན་ནི། ལུང་དང་རྟོགས་པའི་ཡོན་ཏན་གྱི་གཏེར་མཛོད་འཛིན་པ། ཨ་རིག་དགེ་བཤེས་ཆེན་མོ་རྒྱལ་མཚན་འོད་ཟེར་བ་མཆོག་ཡིན་ལ། ཁོང་ནི་སྤྱི་ལོ་1726ལོར། ཨ་རིག་ཆིབ་ཅེས་པའི་ས་ཆར། ཡབ་རྨ་ཆེན་འཕགས་པ་སྐྱབས་དང་། ཡུམ་ཨ་སྐྱིད་བཟང་བོ་ཅོག་སྐྱིད་གཉིས་ཀྱི་སྲས་སུ་འཁྲུངས། གཞོན་ནུའི་དུས་ནས་མི་གཤིས་བཟང་ཞིང་ཤེས་རབ་ལེགས་པས། རྒྱ་ལམ་སྤྲུལ་སྐུ་བློ་བཟང་བསྟན་དར་གྱིས་ཡབ་ཡུམ་གཉིས་ལས་བླངས་ཏེ་བདག་པོར་མཛད། དགུང་ལོ་17པར་ལྷ་སར་ཕེབས་ཏེ་སེར་ཤུལ་མཁས་མང་གྲྭ་ཚང་འདིར་ཚོགས་སུ་ཞུགས། ལོ་ངོ་13གྱི་རིང་ལ། རྣམ་བཤད་སྙིང་བོ་རྒྱན། མཛོད་དྲུག་ཐར་ལམ་གསལ་བྱེད། རྗེ་བཙུན་པའི་སྤྱི་ཐུན་ཕལ་མོ་ཆེ་སོགས་ཐུགས་ལ་བཟུང་སྟེ། དབལ་པར་འདུལ་མཛོད་སྔགས་དང་བཅས་ལ་ཞིབ་ཏུ་སྦྱངས། ལྷ་སའི་སྨོན་ལམ་རབ་འབྱམས་པའི་གྲྭ་སྐོར་དུའང་དམ་བཅའ་གནང་སྟེ་ལྷ་རམས་པའི་ཨང་དང་བོ་བྱུང་། དེ་ནས་ཕར་ཕྱོགས་དུ་ཕེབས་ཤིང་། ཨ་རྒྱའི་བླ་མའི་མདོ་སྔགས་ཀྱི་ལམ་རིམ་གཉིས་ཐུགས་ལ་བྱང་བར་བཟུང་སྟེ། མཛད་པ་ཐ་མའི་བར་ཞལ་འདོན་རྒྱུན་ཆགས་སུ་མཛད། ལོ་6ལ་བླ་མའི་རྒྱལ་ཚབ་མཛད་དེ། རྒྱལ་བའི་དབང་བོ་ཕྱག་ན་པད་དཀར་འཆང་བའི་ཡོངས་འཛིན། ཁྲི་ཆེན་ངག་དབང་ཆོས་གྲགས་སོགས་སྐྱེས་ཆེན་ཅི་མང་ལ། རྒྱལ་བའི་བཀའ་འགྱུར་རིན་པོ་ཆེའི་ལུང་འབུལ་བ་སོགས། ཁྲིད་ལུང་མན་ངག་གི་རྒྱུན་སྤེལ་བའི་སྒོ་ནས་བསྟན་པའི་བྱ་བ་རྒྱ་ཆེར་སྤེལ། དགུང་ལོ་40བཞེས་སྐབས། གངས་གཟིག་སྣང་མཐའི་མགོན་པོ་པཎ་ཆེན་ཐམས་ཅད་མཁྱེན་པ་སྐུ་ཕྲེང་དྲུག་པ། རྗེ་བློ་བཟང་དཔལ་ལྡན་ཡེ་ཤེས་དཔལ་བཟང་བོའི་ཞལ་སྔ་ནས། རང་ཡུལ་དུ་ཕེབས་ཏེ། དགོན་པ་ཞིག་འདེབས་དགོས་ཀྱི་བཀའ་བསྒྱུར་གནང་བ་བཞིན། མདོ་སྨད་སྨན་གྱི་ལྗོངས་སུ་ཞབས་ཟུང་བཀྲ་ཤིས་ཀྱི་རི་མོ་མངོན་པར་བཀོད་དེ། ལོ་ངོ་3གྱི་རིང་ལ་བསྟན་འགྲོའི་དོན་ཆེན་མཛད་ཞོར་དུ་དགོན་ས་བཙུགས། གངས་སེང་མཁའ་ལ་འཁྲུངས་དུས་རྔམ་བརྗིད་བྲག་རི་ལྷུན་པོར། རྒྱལ་སྲིད་སྣ་བདུན་དང་བཀྲ་ཤིས་རྟགས་བརྒྱད་སོགས་རི་མོ་འབུར་དོད་དུ་ཐོན་ལ། གཡས་གཡོན་ཀུན་ཏུ་རྩི་ཤིང་ནགས་ཚལ་སོགས་ཀྱིས་གཡུ་ལོ་རྒྱས་ཤིང་དྲི་བཟང་འཐུལ་བ། ཁུ་བྱུག་སྔོན་མོ་སོགས་འདབ་ཆགས་བྱ་ཡི་ཚོགས་ཀྱིས་ཀྱང་དབྱངས་སྙན་གྱི་འགྱུར་ཁུག་སྒྲོག་ས། མི་ཕྱུགས་སྐྱེ་འགྲོ་མཐའ་དག་བཀྲ་ཤིས་བདེ་སྐྱིད་ཀྱི་དཔལ་ཡོན་ལོངས་སུ་སྤྱོད་པ་སོགས། ས་ཡི་དགེ་བཅུའི་ལང་ཚོ་དྲག་ཏུ་འཆང་། མཁའ་འགྲོ་མ་གསང་བ་ཡེ་ཤེས། ཤར་སྐལ་ལྡན་རྒྱ་མཚོ་སོགས། སྐྱེས་ཆེན་ཅི་མང་གིས་ཞབས་བཅགས་བྱིན་རླབས་མཛད་པའི་གནས་འདི་ཉིད། བཀའ་གདམས་གླེགས་བམ་རིན་པོ་ཆེ། ཕ་ཆོས་བུ་ཆོས་གཉིས་ཀ་ནས་ལུང་གིས་ཟིན་པའི་གནས་མཆོག་ཏུ་གཟིགས་ཏེ། མང་བཀུར་རྒྱལ་པོའི་གདུང་རྒྱུད་དྲི་མ་མེད་པ། དབང་དང་སྐྱ་སེར་སོགས་ཀྱི་ཐོབ་དང་གོ་ས་བྱུང་བའི། སྐྱ་སེར་དཔོན་པོ་དབང་ཕྱུག་རབ་བརྟན་ལ། གནས་འདིར་དགོན་ཆེན་ཞིག་འདེབས་པར་ས་བསླངས། སྐབས་དེར། བསྟན་པ་དང་བསྟན་འཛིན་གྱི་སྐྱེས་བུ་ལ། མི་ཕྱེད་པའི་དད་པ་དང་ལྡན་ཞིང་། དྲང་ཚིག་ཐུབ་པའི་དཔོན་ཆེན་དྲག་རིམ་བདུན་ལྷག་གིས། ཤར་ལབ་ཙེ་དཀར་ལ་མན་ཆད། ལྷོ་རྨ་ཆུ་ཚུན་ཆད། ནུབ་ཉམས་རིག་རྡོ་ཕུག་ཡན་ཆད། བྱང་ཆུ་མགོ་ཆ་དང་དང་། བ་དབུ་ཁེ་རི་སའི་ལམ་ནས་ཚུན་ཆད་ཀྱི། ས་མཚམས་གསལ་བོར་བྱེད་པའི་རྩ་ཚིག་བཀའ་ཤོག་བཙན་པོའི་ཐག་བཅད་ཅིང་། ཟོལ་མེད་ཀྱི་དད་པས་ཀུན་ནས་བསླངས་ཏེ། གནས་འདིར་དགེ་འདུན་གྱི་སྡེ་ཞིག་བཙུགས་ན། བཀའ་དྲིན་ཤིན་ཏུ་ཆེ་བའི་སྐུལ་མ་དང་བཅས་དགོན་ས་ཕུལ། བོད་རྒྱལ་ལོ་1896། རབ་བྱུང་13པའི་ས་མོ་གླང་སྟེ། སྤྱི་ལོ་1769ལོའི་ས་ག་ཟླ་བའི་ཚེས་11ནས་བརྩམས། 15ལ་གསོ་སྦྱོང་། 18ཚུན་ལ་ས་ཆོག་སོགས་བྱས་པས། ངོ་མཚར་བའི་ལྟས་བཟང་མང་དུ་བྱུང་ལ། བཀའ་གདམས་གླེགས་བམ་རིན་པོ་ཆེའི་ལུང་དང་བསྟུན་ནས། དགའ་ལྡན་བཀྲ་ཤིས་འབྱུང་གནས་སུ་མིང་བཏགས་མཛད། 30 རིང་ལ། ཚོགས་ཆེན་འདུ་ཁང་སྟེང་ཤོད་དང་བཅས་པ། རོང་ཁང་ཀ་བཞི་མ་སྟེང་ཤོད་གཉིས། ཆོས་རའི་ལྷ་ཁང་ཀ་བཞི་མ་སོགས་གྲུབ་པར་བགྱིས། པཎ་ཆེན་ཐམས་ཅད་མཁྱེན་པའི་ཞབས་དྲུང་དུ། ཤིང་བཟའ་མཆོག་སྤྲུལ་རིན་པོ་ཆེའི་མཚན་ཡིག་ཐོག་མར་བཀོད་པས། དགེ་འདུན་ཕྱེད 300 ལྷག་གིས་མཚན་ཐོ་དང་བཅས། དགོན་སྡེ་འདི་ཇི་སྲིད་ནམ་གནས་ཀྱི་བར་དུ་བདག་འཛིན་བྱས་པར་ཞལ་བཞེས་མཛད་པའི་བཀའ་ཤོག་ཞིབ་རྒྱས་དང་། གཟེངས་བསྟོད་ཆོ་ལོ་སོགས་ཀྱིས་བདག་རྐྱེན་གནང་སྟེ། མཚན་ཉིད་བཤད་གྲྭ་འཛུགས་དགོས་པའི་བཀའ་བསྒྱུར་མཛད། བླ་མ་གྲུབ་པའི་དབང་ཕྱུག་འདི་ཉིད་ཀྱིས་ཀྱང་། སྐྱབས་མགོན་པཎ་ཆེན་རིན་པོ་ཆེའི་བཀའ་གསུང་སྤྱི་བོར་བླངས་ནས། སེར་བྱེས་མཁས་མང་གྲྭ་ཚང་གི་སྒྲིག་ལམ་དང་། ཡིག་ཆ་གཞིར་བཞག་པའི་བཤད་གྲྭའི་མཚན་ཉིད་བཙུགས་ཏེ། ཕར་ཕྱིན་ལྟ་དྲུག། རྩ་འཇུག་གི་དྲུག་ཆེན། ལམ་རིམ་ཆེ་ཆུང་སོགས་གཞུང་ཆེན་མོའི་འཛིན་སྐྱོར་གཙོ་བོར་སྟོན་པའི་མཚན་ཉིད་བཙུགས་ཤིང་། དགའ་ལྡན་བཀྲ་ཤིས་འབྱུང་གནས་ཀྱིས་བཅའ་ཡིག་གསར་རྩོམ་མཛད་དེ། ཆོས་སྡེ་འདིའི་མཚན་ཉིད་སོགས་ཀྱི་སྒྲིག་ལམ་གཞི་ཆགས་པར་མཛད་པས། གོང་མའི་ལུང་གིས་བསྐུལ་བའི་ལྕང་སྐྱ་རོལ་པའི་རྡོ་རྗེས་ཀྱང་། ཨ་རིག་དགེ་བཤེས་ཆེན་མོ་ཨེར་ཏེ་ནི་མེར་གན་མཁན་པོ་རྒྱལ་མཚན་འོད་ཟེར་བ་ཞེས་པའི་ཆོ་ལོ་དང་། གཟེངས་བསྟོད་ཀྱི་བཀའ་ཤོག་ཞིབ་རྒྱས་གནང་། ང་ཚོ་འདིར་ཐོན་སྐབས་ཀྲུའུ་རེན་གཙོ་རུ་ལགས་ཀྱིས་མཚམས་སྦྱོར་གནང་བར། དགེ་བཤེས་ཆེན་མོ་གི་འདྲ་སྐུ་རེད། འདི་དག་པོ་འདི་རྭ་རྒྱའི་དགོན་པ་དང་མ་ཕྱག་འདེབས་པ་བོ་དགེ་བ་ཚང་ཁིར་ཚང་གི་འདྲ་སྐུ་རེད། ད་ཁིར་ཚང་གི་རག་ན་འདི་བཞེངས་ནོ་གི་ལྷ་ཁང་ཡིན་གྱི་ན་དེ་སུམ་ཚང་གི་འདི་སྔ་བ་རེད། དེའི་སྐབས་སུ་ད་ལྷ་རྟེན་ཡིན་གྱི་ན་འདི་ཐམས་ཅད་ཡིན་གྱི་ན་སྔ་བ་ཡིན། ད་བཞེངས་ནོ་དེ་མོ་ཟིག་རེད། ཁོང་གིས་གསུངས་པ་བཞིན། སྐྱེ་འགྲོ་མ་ལུས་པ། སྡུག་བསྔལ་གྱི་རྒྱ་མཚོ་ལས་ཐར་བར་བྱེད་ཅིང་། སྐུ་གསུམ་ནོར་བུའི་གླིང་དུ་འཁྲིད་པའི། འདྲེན་མཆོག་བླ་ན་མེད་པ། སྟོན་པ་ཤཱཀྱ་ཐུབ་པའི་སྐུ་འདྲ་གཙོ་སྐུར་བཞུགས་ཤིང་། གཡས་གཡོན་དུ་སངས་རྒྱས་མར་མེ་མཛད། བྱམས་མགོན། མི་འཁྲུགས་པ། འོད་དཔག་མེད། ཚེ་དཔག་མེད། འཇིགས་པ་མཐའ་དག་ལས་སྐྱོབ་པར་མཛད་པའི་རྗེ་བཙུན་སྒྲོལ་མའི་སྐུ་འདྲ་དང་། བྱན་ཐང་། བཀའ་འགྱུར་སོགས་བྱིན་རྟེན་མང་དུ་བཞུགས། ཐོས་བསམ་ནོར་བུའི་གླིང་གི་ཚོགས་ཡུལ་ཏེ། ཚོགས་ཆེན་འདུ་ཁང་ནང་དུ། ཀ་རིང་12 དང་ཀ་ཐུང་88 ཡོད་ལ། དགེ་འདུན་པ་སྟོང་ཕྲག་གསུམ་ཙམ་ཚོགས་ཐུབ་ཤིང་། རྣམ་འདྲེན་སངས་རྒྱས་སྟོང་སྐུའི་སྤྱན་ཐང་དང་། གོས་བཟང་ལས་གྲུབ་པའི་ལྡེབས་རིས། ཀ་འཕན། རྒྱལ་མཚན་སོགས་མཆོད་རྟེན་སྣ་ཚོགས་ཀྱིས་བར་མེད་དུ་གང་། རྟེན་འདི་དག་ནི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་སྨོན་ལམ་གྱི་མཐུ་དཔུང་གྲུབ་སྟེ། རྒྱལ་བའི་བསྟན་པ་རིན་པོ་ཆེ་བོད་གངས་ཅན་གྱི་ལྗོངས་སུ་ཡང་བསྐྱར་དར་བའི་དབུ་བརྙེས་པ་ནས་བཟུང་། ད་ལྟའི་ཆུ་བྱ་ལུག་བར་གྱི་ལོ་ངོ་13ཙམ་གྱི་རིང་ལ་གསར་བཞེངས་བྱས་པ་ལས། སྔོན་གྱི་འདུ་ཁང་དང་ལྷ་ཁང་། སྐུ་འདྲ་རྣམས་ནི་རིག་གནས་གསར་བརྗེ་ཆེན་པོའི་སྐབས་སུ་ལྷག་མེད་དུ་བཅོམ་སྟེ་འབྱུང་བཞིར་བསྟིམས། ང་ཚོས་མཐོང་བཞིན་པ་འདི་དག་བསྐྱར་བཞེངས་མཛད་སྐབས་ཀྱི་སྦྱིན་བདག་ནི། ཆུ་བ་སྡེ་བའི་གཙང་ཁང་དང་། ཡག་ཆ་སྡེ་བའི་ཚོགས་ཁང་འདུ་ཁང་བཞེངས་ཤིང་། ཨ་ལགས་ཙང་གི་རིན་པོ་ཆེས་གསེར་སྦྱངས་ལས་བཟོས་པའི་སངས་རྒྱས་སྟོང་སྐུའི་སྤྱན་ཐང་གི་སྦྱིན་བདག་མཛད། གཞན་ཡང་། རྨ་ཉིན་སྲིབ་ཀྱིས་དད་པའི་འོ་མཚོ་མཁའ་ལ་འཕྱུར་ཞིང་། གཏོང་ཕོད་བསོད་ནམས་ཀྱི་སྟོབས་འབྱོར་རྒྱས་པའི། སྦྱིན་བདག་རྣམས་ཀྱིས་ཕུལ་བའི་སྙིང་སྦྱོར་ལ་བརྟེན་ཏེ། སྤྱན་ཐང་དང་། གསེར་ཚོན། བཀའ་འགྱུར། གྲགས་ལྡན་དང་མཆོད་རྫས་སོགས་ཕྱི་ནང་གི་རྟེན་ཅི་མང་ཞིག་ལེགས་འགྲུབ་བྱུང་། སྤྱིར་ན་རབ་རྒྱལ་དགོན་པ་འདི། རབ་བྱུང་13པའི་ས་མོ་གླང་གི་ལོ་ཨ་རིག་དགེ་བཤེས་ཆེན་མོ་ཁོང་གིས་ཕྱག་བཏབ་ནས། དགོན་པ་བཏབ་པའི་ལོ་དྲུག་འགོར་ནས་འཕྲོ། འདིའི་ལྷ་ལག་གླིང་ཞེས་པའི་སྒོ་བྱང་འདི་དག་འདི། དེའི་སྐབས་སུ་གོང་མ་ཆན་ལུང་ཁྲི་བཞུགས་པའི་ལོ་39འགོར་ནས་སྐབས་དེ་མོ་ཟིག་གནང་ནི་རེད། རོང་ཁང་ཀ་བཞི་མ་འདི་ཡང་དགོན་སྡེ་འདིའི་ཐོག་མའི་ཇ་ཁང་སྟེ། གྲྭ་ཚང་རྣམ་ལྔའི་མང་ཇ་བསྐོལ་སའི་སྤྱི་ཁང་ཡིན་ལ། ད་ལྟའི་བར་དུ་ལོ་ངོ་220གྲངས་འདས། ཟང་ང་འདིའང་གོང་མ་ཅ་ཆེན་རྒྱལ་པོ་ཁྲིར་བཞུགས་ནས་ལོ་ངོ་23པ་སྟེ། རབ་བྱུང་14པ་ས་སྟག་སྤྱི་ལོ་1818ལོར་རྒྱ་བཟའ་སྡེ་བའི་དད་དང་འབྱོར་བ་སོགས་ཀྱིས་མངོན་པར་མཐོ་བ། བསྟན་འཛིན་དང་སྐལ་བཟང་ཕ་བུ་གཉིས་ཀྱིས་དོན་གཉིས་མཐར་ཕྱིན་པའི་ཡིད་བཞིན་དབང་གི་རྒྱལ་པོ་ཉིད་དུ་བརྙེས་ནས། འགྲོ་ཀུན་ཀླུ་དབང་གི་གཙུག་ཏུ། སྐུ་གསུམ་ནོར་བུ་འགོད་པར་དམིགས་ཏེ། དགོན་སྡེ་འདིའི་ཚོགས་ཟངས་སུ་ཕུལ། མཛེས་ཤིང་གཟི་བརྗིད་ཀྱིས་ཁེངས་པའི་ལྷ་ཁང་འདི་ནི། སྐྱབས་མགོན་དགེ་བཤེས་ཆེན་མོས་བཞེངས་པའི་ཆོས་རའི་ལྷ་ཁང་ཀ་བཞི་མ་ཞེས་པ་དེ་ཉིད། དུས་ཟིང་ཆེན་མོའི་སྐབས་སུ་ལྷག་མེད་དུ་བཏང་བས། སྤྱི་ལོ་1986ལོར། རྒྱལ་བ་ཕྱག་བཞི་པའི་ཡང་སྤྲུལ། རྗེ་བློ་བཟང་འཇིགས་མེད་མཁྱེན་རབ་རྒྱ་མཚོ་མཆོག་གིས། སྒོར་ཁྲི་ཕྲག་30ལྷག་གི་རྒྱུ་འབྱོར་ཕུལ་ཏེ་གསར་བཞེངས་མཛད། ནང་རྟེན་གྱི་གཙོ་བོ། རྗེ་བཙུན་བྱམས་པ་མགོན་པོ་འདི་ཉིད་ཀྱི་སྦྱིན་བདག་ནི། རང་དགོན་གྱི་ཨ་ལགས་ཚོ་དཔལ་ཚང་ཡིན་ལ། ཁོང་རྣམ་གཉིས་ཀྱིས་རང་ཉིད་ལ་ཕུལ་བའི་དད་རྫས་རྣམས་ཆུད་ཟོས་སུ་མ་སོང་བར། འབྲེལ་ཐོགས་རྣམས། རྗེ་བཙུན་བྱམས་པ་མགོན་པོའི་ཞབས་དྲུང་དུ་སྐྱེལ་བའི་ཐུགས་སྨོན་རླབས་ཆེན་གྱིས་མཚམས་སྦྱར་ཏེ་ལེགས་གྲུབ་མཛད། དངུལ་སྲང་1012ལས་གྲུབ་ཤིང་། རིན་པོ་ཆེ་སྣ་ཚོགས་ཀྱི་ཕྲ་416གིས་བརྒྱན་པ། མཐོ་ཚད་ལ་ཁྲུ་དྲུག་དང་ཚུན་3ཅན་གྱི་མཆོད་རྟེན་འདི་ནི། ལྷ་ཁང་འདི་བསྐྱར་བཞེངས་གནང་མཁན་དེ། སྐུ་ཞབས་རྒྱལ་བ་ཚང་གི་སྐུ་གདུང་མཆོད་རྟེན་ཡིན་ལ། འདི་ནི་ཁོང་གི་སྐུ་མཆེད་ཚུལ་ཁྲིམས་གྲགས་པ་སོགས་ཉེ་འབྲེལ་རྣམས་ཀྱིས་ཁུར་དུ་བླངས་ནས། རྨ་ཉིན་སྲིབ་ཀྱི་དད་ལྡན་རྣམས་ཀྱིས་ཕུལ་བའི་རྒྱུ་འབྱོར་ལས་ལེགས་པར་བཞེངས། ང་ཚོས་སྔོན་དུ་བཤད་པའི་ཚོགས་ཆེན་འདུ་ཁང་སྟེང་ཤོད་དང་བཅས་པ། རུང་ཁང་ཀ་བཞི་མ་དང་ཆོས་སྡེ་ལྷ་ཁང་ཀ་བཞི་མ་གསུམ་ཐོག་མར་བཞེངས་མཁན་ནི་སྐྱབས་མགོན་དགེ་བཤེས་ཆེན་མོ་མཆོག་ཡིན་ལ། ཁོང་གིས་ལོ་ངོ་24འི་བར་ལྷ་ཁང་ཕྱི་ནང་གི་རྟེན་གསུམ་བཞེངས་པ་སོགས་ཆོས་དང་ཟང་ཟིང་གིས་ལེགས་པར་བསྐྱངས། དགུང་ལོ་64བཞེས་པ་ན་སྐྱབས་རྗེ་ཤིང་བཟའ་རིན་པོ་ཆེའི་སྐུ་ཕྲེང་16པར། དགོན་པའི་ལྟོས་བཅས་ཐམས་ཅད་རྩིས་སྤྲོད་གནང་སྟེ། ཞབས་དང་རི་ཁྲོད་ཀྱི་བརྟུལ་ཞུགས་ཁོ་ནས། མདོ་སྨད་ཀྱི་ཆོས་སྡེ་ཆེ་ཆུང་། དབེན་གནས་དང་སྒྲུབ་སྡེ་ཕལ་ཆེར་ལ་ཕེབས་ཏེ། མདོ་སྔགས་ཟབ་རྒྱས་ཀྱི་ཐུགས་དམ་ཟབ་མོ་རྩེ་གཅིག་ཏུ་བཞེས་ཤིང་། ལྕང་སྐྱ་མཆོག་སྤྲུལ་རིན་པོ་ཆེ། ཞབས་དཀར་ཚོགས་དྲུག་རང་གྲོལ་སོགས་སྐྱེས་ཆེན་ཅི་མང་ལ་དབང་ལུང་མན་ངག་གནང་བ་སོགས། རྒྱལ་བའི་བསྟན་པ་རིན་པོ་ཆེའི་མཛད་རྗེས་བླ་མེད་གནང་། རབ་འདོད་ཆུ་ཕག་སྟེ། སྤྱི་ལོ་1830ལོར། ས་ཡི་དགེ་བཅུ་ཚང་བའི་སྒོ་མེའི་བར་དགོན་དུ། གཟུགས་སྐུའི་བཀོད་པ་ཆོས་དབྱིངས་སུ་ཐིམ་པའི་ཚུལ་བསྟན་པས། ལྷ་ཁང་འདི་ཉིད་བཞེངས་ཤིང་། སྟོན་པའི་སྨན་སྐུ་ཞིག་བཞེངས་ཏེ་ཁྲི་བཟང་སུ་བཞུགས། རིག་གསར་བཅོས་པའི་དུས་བཟང་བླངས་ཏེ། ལྷ་ཁང་གི་ཕྱི་ནང་ཐམས་ཅད་ཤུལ་མེད་དུ་བཏང་སྟབས། སྤྱི་ལོ་1988ལོར། པཎ་ཆེན་ཐམས་ཅད་མཁྱེན་པའི་ཞབས་བཀོད་ལྟར། གཙོ་བོར་མཆོག་སྤྲུལ་རིན་པོ་ཆེས་སྒོར་ཁྲི་ཕྲག་16གི་འགྲོ་སོང་ཕུད་དེ། ངོ་མཚར་གཟི་འོད་འབར་བའི་སྐུ་གདུང་ལྷ་ཁང་། རྟེན་དང་བརྟེན་པར་བཅས་པ་བསྐྱར་བཞེངས་མཛད། སྐྱབས་མགོན་དགེ་བཤེས་ཆེན་མོའི་རྒྱལ་ཚབ་ཏུ་མངའ་དབང་བསྐུར་བ། སྐྱབས་རྗེ་ཤིང་བཟའ་རིན་པོ་ཆེའི་སྐུ་ཕྲེང་16པ། རྗེ་བཙུན་བློ་བཟང་དར་རྒྱས་རྒྱ་མཚོ་དཔལ་བཟང་མཆོག་ནི། རབ་བྱུང་13པའི་ས་མོ་ཡོས་ཏེ། སྤྱི་ལོ་1759འི་ལོར། ཨ་རིག་སྡེ་བའི་ཡབ་མགོན་ཤུལ་ཕྱག་ཐོར་སྐྱབས་དང་། ཡུམ་ཨ་རིག་བཟའ་ཚེ་དབང་སྐྱིད་གཉིས་ཀྱི་སྲས་སུ་སྐུ་བལྟམས། དགུང་ལོ་8བཞེས་པའི་ཚེ། བླ་མ་གཙང་པ་རིན་པོ་ཆེ་བློ་བཟང་ཆོས་འཕེལ་ལས་རབ་ཏུ་བྱུང་། དགུང་ལོ་10འི་སྟེང་དུ་ཨ་རིག་དགེ་བཤེས་ཆེན་མོའི་ཞབས་ལ་གཏུགས་པས། ཁོང་གིས་བདག་པོར་མཛད་ནས་གཅེས་པར་བསྐྱངས། དགུང་ལོ་13པར། རྗེ་ཤིང་བཟའ་སྒོམ་ཆེན་པའི་ཡང་སྤྲུལ་དུ་ངོས་འཛིན་གྱིས་ཁྲི་འདོན་མཛད། སྐྱབས་རྗེ་ཤིང་བཟའ་རིན་པོ་ཆེ་འདི་ཉིད་ཀྱི་སྐུ་ཕྲེང་ནི། དང་པོ་རྗེ་བཙུན་འཇམ་པའི་དབྱངས། གཉིས་པ་གཡུ་ཡི་ནེ་ཙོ། གསུམ་པ་གནས་བརྟན་གསེར་རིའི་བུ། བཞི་བ་སློབ་དཔོན་ངག་དབང་གྲགས་པ། ལྔ་བ་ལྷ་བླ་མ་ཡེ་ཤེས་འོད། དྲུག་པ་མ་གཅིག་གི་སྲས་མོ་བསོད་རྒྱན། བདུན་པ་མཁས་གྲུབ་ཆེན་པོ་བདུད་བྷེ་བ། བརྒྱད་པ་ཁ་ཆེའི་པཎ་ཆེན་ཤཱཀྱ་ཤྲཱི། དགུ་བ་མཉམ་མེད་བགྲེས་པ་བརྩོན་འགྲུས་རྒྱལ་མཚན། 10བ་ཡུམ་ཤིང་བཟའ་ཨ་ཆེ། 11པ་གྲུབ་ཆེན་ཁ་ན་བ་ཐར་བའི་རྒྱལ་མཚན། 12པ་ཚར་ཆེན་བློ་གསལ་རྒྱ་མཚོ། 13པ་བྱམས་གླིང་བ་བློ་བཟང་དོན་གྲུབ། 14བ་ཀྱལ་མཁན་ཆེན་སྐལ་བཟང་རབ་རྒྱས། 15བ་ཤིང་བཟའ་སྒོམ་ཆེན་པ། 16པ་རྗེ་ཤིང་བཟའ་པཎྜི་ཏ་བློ་བཟང་དར་རྒྱས་རྒྱ་མཚོ་འདི་ཉིད་ཡིན། ལོ་བཞིའི་རིང་ལ་ཆོས་གྲྭ་འགྲིམས། དགུང་ལོ་17པར་དགེ་བཤེས་ཆེན་མོའི་རྟགས་ཅན་གྱིས་ལྷ་སར་ཐུགས་གཉེར་ལ་བྱོན། ལོ་ངོ་13གྱི་རིང་ལ། སེར་བྱེས་མཁས་མང་གྲྭ་ཚང་གི་ཆོས་གྲྭར་ཞུགས་ཤིང་། རྗེའི་བཤད་གྲྭ་བ་དངོས་གྲུབ་ལགས་དགེ་རྒན་དུ་བསྟེན་ཏེ། ཡིག་ཆ་ཤོག་ཅན་སྟོང་ཕྲག་ཐུགས་འཛིན་གནང་ནས། ཚོགས་རྒྱུགས་སུ་ཕུལ་བ་སོགས། དཀའ་སྤྱད་ཐུགས་རུས་ཆེན་པོས་འཛིན་སྤྱོད་རྩོད་པ་བཅས་ལ་ཐུགས་བརྩོན་ཤུགས་དྲག་གནང་བས། མཁས་པའི་ཕུལ་དུ་བྱུང་བའི་སྙན་གྲགས་ཆེན་པོ་ཐོབ། དགུང་ལོ་20བཞེས་པ་ན། ཞབས་དང་དུ་གཙང་བཀྲ་ཤིས་ལྷུན་པོར་ཕེབས་ཏེ། པཎ་ཆེན་རིན་པོ་ཆེའི་དྲུང་དུ་བསྙེན་རྫོགས་ཀྱི་སྡོམ་པ་བཞེས། དེ་ནས་རྒྱལ་དབང་ཕྱག་ན་པདྨོའི་ཡོངས་འཛིན་པཎྜི་ཏ་ མ་རིན་པོ་ཆེ་ངག་དབང་བློ་བཟང་སོགས། ལུང་རྟོགས་ཡོན་ཏན་གྱི་བང་མཛོད་འཛིན་པའི་སྐྱེས་ཆེན་དུ་མ་ལས། དབང་ལུང་བཤད་ཁྲིད་ཀྱི་རྒྱུན་བཟང་མང་དག་གསན། སྤྱི་ལོ་1788ལོར། ལྷ་སའི་སྨོན་ལམ་རབ་འབྱམས་པའི་གྲྭ་སྐོར་དུ་དམ་བཅའ་མཛད་དེ་ལྷ་རམས་པའི་ཨང་དང་པོ་བྱུང་། དེ་ནས་སྔགས་ཀྱི་དམ་བཅའ་དང་དགེ་བཤེས་སོགས་ཐོན་པར་མཛད་ནས། བཀའ་དང་མདོ་རྒྱུད་ཀྱི་བསྟན་བཅོས་མ་ལུས་པ། ཐོས་བསམ་སྒོམ་གསུམ་གྱི་སྒོ་ནས་གདམས་པར་ཤར་བས། ངེས་པ་དོན་གྱི་པཎྜི་ཏ་ཆེན་པོར་གྱུར། དགུང་ལོ་33བཞེས་པ་ན། ཨ་རིག་དགེ་བཤེས་ཆེན་མོའི་བཀའ་ཤོག་ནན་མོ་དང་། གདན་ཞུ་བ་འབྱོར་བ་ལྟར། མདོ་སྨད་སྨན་གྱི་ལྗོངས་སུ་ཆིབས་ཁ་བསྒྱུར། སྤྱི་ལོ་1792ལོའི་རྒྱ་ཟླའི་ཚེས་15འི་ཉིན་ལ། སྐྱབས་མགོན་དགེ་བཤེས་ཆེན་མོས་གདན་ས་འདིའི་ལྟོས་བཅས་ཐམས་ཅད་རྗེ་ཉིད་ལ་རྩིས་སྤྲོད་གནང་ཞིང་། རྗེ་ཉིད་ཀྱིས་ཀྱང་བླ་མའི་བཀའ་དང་དུ་བླངས་ནས། ཆོས་སྡེ་ཆེན་པོ་འདིར་སྔར་ཡོད་ཀྱི་མཚན་ཉིད་གྲྭ་ཚང་སྟེང་དུ། རྒྱུད་པ་གྲྭ་ཚང་། དུས་འཁོར་གྲྭ་ཚང་། སྨན་པ་གྲྭ་ཚང་། རྟ་མགྲིན་ཁང་སོགས་རིམ་གྱིས་གསར་འཛུགས་མཛད་དེ། གྲྭ་ཚང་སོ་སོའི་ཆོ་ག་ཕྱག་ལེན་དང་། ཆོས་འཆད་ཉན་གྱི་ཕྱོགས་ལ་དོ་དམ་ནན་ཏན་མཛད། དགུང་ལོ་35པ་སྟེ། སྤྱི་ལོ་1793ལོར། གསང་སྔགས་བདེ་ཆེན་གླིང་སྟེ། རྒྱུད་པ་གྲྭ་ཚང་གི་འདུ་ཁང་འདི་ཉིད་གསར་བཞེངས་མཛད། སྟེང་ཤོད་གཉིས་སུ་ཀ་རིང་ཐུང་95ཡོད་ལ། པདྨ་ཆོས་བརྩེགས་སོགས་མཛེས་ཤིང་གྲ་དག་པའི་གནའ་བོའི་སྒྱུ་རྩལ་གྱི་ཉམས་འགྱུར་མངོན་པར་མཚོན་འདུག། བསྟན་པ་ཡང་དར་གྱི་དབུ་བརྙེས་པའི་ཚེ། རང་དགོན་གྱི་དགེ་འདུན་པ་རྣམས་ཚོགས་ཡུལ་གྱི་འདུ་ཁང་གི་ཐོག་མའང་འདི་ཉིད་ཡིན། སྐབས་དེར་ཞིག་རལ་དུ་སོང་བ་ཚབས་ཆེ་སྟབས། གཙོ་རུ་མཆོག་སྤྲུལ་རིན་པོ་ཆེས་སྒོར་ཁྲི་ཕྲག་གཉིས་ཙམ་གྱི་འགྲོ་སོང་ཕུད་དེ་བསྐྱར་གསོ་གནང་། འདུ་ཁང་འདིའི་ནང་དུ་འཚོགས་པའི་དཔལ་ལྡན་རྒྱུད་པ་གྲྭ་ཚང་གིས་གཙོ་བོར་སྔགས་རིམ་ཆེན་མོ། འགྲེལ་བ་བཞི་སྦྲགས། བདེ་མཆོག་དཔེ་དོན་གང་གསལ་སོགས་ལ་འཆད་ཉན་བྱེད། དེ་དག་གི་སྐབས་སུའང་རྒྱུད་སྡེ་རྣམས་དང་ལམ་གྱི་རིམ་པ་གཉིས། རྒྱུད་སྡེ་སོ་སོའི་བསྐྱེད་རྫོགས་ཀྱི་ཡིག་ཆ་དང་བསྡུར་ནས། སོ་སོར་བཤད་པའི་ཤེས་རབ་ཀྱི་བརྒལ་ལན་བྱེད་པ་ཡིན། ཚོགས་དབུར་རྒྱ་གར་ནས་གདན་དྲངས་པའི་གསེར་ཟངས་ལས་གྲུབ་པའི་སྟོན་པའི་སྐུ་འདྲ་བྱིན་ཅན། འཕགས་པའི་གནས་བརྟན་16། བདེ་མཆོག། གསང་འདུས། དཔལ་རྡོ་རྗེ་འཇིགས་བྱེད་སོགས་སྤྱན་དྲངས་21དང་། དམ་ཅན་ཆོས་ཀྱི་རྒྱལ་པོའི་འབག་སྐུ། སྐུ་འབུམ་བྱམས་པ་གླིང་གིས་རྟེན་སྐལ་དུ་ཕུལ་བའི་ཨ་རྒྱའི་གཟིགས་པ་ལྔ་ལྡན་སོགས་ཀྱི་ལྡེབས་རིས་ཅི་མང་། བཀའ་བསྟན་ཆ་ཚང་། སྐྱབས་མགོན་དགེ་བཤེས་ཆེན་མོའི་གཟིམ་ཁྲི། དངུལ་སྲང་384ལས་གྲུབ་པའི་ཨ་ལགས་ཞུ་ཆེན་རིན་པོ་ཆེའི་སྐུ་གདུང་མཆོད་རྟེན། སྐུ་ཞབས་རྒྱལ་བ་ཚང་གིས་སྒོར་ཁྲི་ཕྲག་ལྔ་དང་སྟོང་ཕྲག་བརྒྱད་ལྷག་གིས་བཞེངས་པའི་མཐོ་ཚད་ལ་ཁྲུ་དོ་3ཅན་གྱི་མཆོད་རྟེན་སོགས་བྱིན་རྟེན་མང་དུ་བཞུགས། གྲྭ་ཚང་འདིའི་ཞལ་འདོན་དུའང་། གསང་བདེ་འཇིགས་གསུམ། ཀྱེ་རྡོར། གནས་བཅུའི་ཕྱག་མཆོད། སྨད་རྒྱུད་གྲྭ་ཚང་གི་ཐུན་མོང་མ་ཡིན་པའི་དཔལ་གསང་བ་འདུས་པའི་བདག་འཇུག་ཆེན་མོ། དཔལ་རྡོ་རྗེ་འཇིགས་བྱེད་ལ་བརྟེན་པའི་གཏོར་ཆེན་གཏོར་རྒྱག་དང་བཅས་པ། བདེ་གསང་འཇིགས་གསུམ་གྱི་སྒོ་ནས་རབ་གནས་ཆེན་མོ། སྨད་རྒྱུད་གྲྭ་ཚང་གི་ཐུན་མོང་མ་ཡིན་པའི་ཕྱག་བཞེས་ཏེ། ཆོས་སྐྱོང་རྣམ་གཉིས་ཀྱི་གསོལ་མཆོད་ཆོ་གའི་དབྱངས་འཐེན་ལུགས། རྡུང་ལེན་ཚུལ། འགྱུར་དང་སྙན་ཆ་གཏོང་ཚུལ་སོགས་ལ་སྦྱང་བརྩོན་བྱེད་པ། བདེ་མཆོག་ལྷ་66པའི་ཆོ་གའི་ཞི་བའི་སྦྱིན་སྲེག་དང་བཅས་པ། གསང་འདུས་ལྷ་32པའི་ཞི་བའི་སྦྱིན་སྲེག་དང་བཅས་པ། དཔལ་རྡོ་རྗེ་འཇིགས་བྱེད་ཆེན་པོའི་ཐུན་མོང་མ་ཡིན་པའི་ལྕགས་མཁར་ཟུར་16པ་དྲག་པོའི་སྦྱིན་སྲེག་དང་བཅས་པ། བླ་མ་མཆོད་པའི་ཆོ་ག་རྒྱས་པ། བླ་མ་50པ། བཀའ་གདམས་ཐིག་ལེ་16གི་ཆོ་ག་སོགས་གསུངས་ཤིང་། ཆོས་མཚམས་སོ་སོརའང་དཔེ་ཆ་འཛིན་སྐྱོར། གཏོར་མ་དང་མེ་རི་པ་ཏྲ་བཟོ་ཚུལ། དཀྱིལ་འཁོར་སོ་སོའི་སྡོམ་ཚུལ་དང་ཐིག་འདེབས་ཚུལ། བློས་བསླངས་བཞེངས་ཚུལ། ཕྱག་རྒྱ་དང་རོལ་མོ་འཁྲོལ་ལུགས་སོགས་ལ་སྦྱང་བ་གཙོ་བོར་བྱེད། དངུལ་སྲང་20000ལྷག་གིས་འབྱོར་བ་བསྒྲུབས་ཏེ། རྒྱལ་བའི་བཀའ་འགྱུར་རིན་པོ་ཆེ་གསེར་སྦྱངས་ལས་བྲིས་པ་ཞིག་ལེགས་གྲུབ་མཛད། སྤྱི་ལོ་1863ལོར། ཆོས་སྡེ་ཆེན་པོ་སྐུ་འབུམ་བྱམས་པ་གླིང་། རོང་བོ་དགོན་ཆེན། ལ་མོ་བདེ་ཆེན་སོགས་ཀྱི་ཆོས་ཁྲིར་རིམ་གྱིས་བཞུགས་པ་དང་། རྒྱལ་བའི་བཀའ་འགྱུར་རིན་པོ་ཆེ་དཔར་བསྐྲུན་པ་སོགས། རིམ་གཉིས་ཀྱི་ཁྲིད་ལུང་རྣམས་ཕྲ་ཞིབ་ཟབ་རྒྱས་ཀྱི་སྒོ་ནས་གནང་སྟེ། ཆོས་ཀྱི་སྒོ་མོ་བརྒྱ་ཕྲག་ཏུ་འབྱེད་པར་མཛད། དགུང་ལོ་69བ་ཤིང་སྤྲེལ་ཏེ། སྤྱི་ལོ་1824ལོར། རང་དགོན་དགའ་ལྡན་བཀྲ་ཤིས་འབྱུང་གནས་སུ་དགོངས་པ་ཆོས་དབྱིངས་སུ་ཐིམ་པའི་ཚུལ་བསྟན། དཔལ་དུས་ཀྱི་འཁོར་ལོའི་གྲྭ་ཚང་སྟེ། རིགས་ལྡན་ནོར་བུའི་གླིང་གི་འདུ་ཁང་གི་སྒོ་འབྱོར་དུ། བཟོ་བཀོད་ཁྱད་དུ་འཕགས་པའི་རྒྱལ་ཆེན་རིགས་བཞི་དང་། འདུ་ཁང་གི་དབུས་སུ་འཕགས་པའི་གནས་བརྟན་16། གཡས་གཡོན་དུ་ཇོ་མགྲོན་ཁུར་མོ། རྗེ་རིན་པོ་ཆེའི་རྣམ་ཐར། རིགས་ལྡན་25། རྣམ་སྣང་མངོན་བྱང་སོགས། རྒྱན་ཐང་30ལྷག་གིས་མཛེས་པར་བརྒྱན་ཞིང་། སྟེང་འོག་གཉིས་ལ་ཀ་རིང་ཐུང་90ཡོད་ཅིང་། སྟེང་དུ་ཆོས་རྒྱལ་ལྷ་ཁང་། བཀའ་བསྟན་སོགས་གླེགས་བམ་མང་དུ་བཞུགས། གཞན་ཡང་། རིགས་ལྡན་དྲག་པོའི་འཁོར་ལོ་ཅན་གྱི་ཀླ་ཀློ་འདུལ་ཏེ། དུས་བཞི་ཕྱི་མ་འཆར་བའི་གནས་ཚུལ་རི་མོར་བཀོད་པ་སོགས། མཛེས་རྩལ་གྱི་ཉིང་བཅུད་འཛིན་པ་མང་དུ་བཞུགས། གྲྭ་ཚང་འདིའི་འཆད་ཉན་གྱི་གཙོ་བོ་ནི། བྱང་ཆུབ་ལམ་རིམ་ཆེན་མོ། བདེ་ལམ། མྱུར་ལམ། འཇམ་དཔལ་ཞལ་ལུང་སོགས་ཡིན་ལ། འདོན་ཆོས་ཀྱི་རིམ་པ་ཡང་། སྤྱོད་འཇུག་ཆེན་མོ། དུས་འཁོར་བསྡུས་རྒྱུད། འཇམ་དཔལ་མཚན་བརྗོད། དུས་འཁོར་དང་རྣམ་སྣང་སོགས་ཀྱི་ཆོ་ག། འཇམ་དཔལ་དགོངས་རྒྱན། དཔལ་རྡོ་རྗེ་འཇིགས་བྱེད། ལྷ་13མ་དང་དཔའ་བོ་གཅིག་པ། བདུད་དཀར་ཟློག་ཆེན། ཐིག་ལེ་དག་བྱེད། དྲག་པོའི་སུམ་སྒྲིལ་དང་བཅས་པ་འདོན་ལ། གཞན་ཡང་། དཀྱིལ་འཁོར་བསྡུ་བ་དང་། དཔལ་དུས་ཀྱི་འཁོར་ལོའི་དཀྱིལ་འཁོར་དང་འབྲེལ་བའི་ས་དཀར་དང་ཆོས་དཀར་འཆམ་པ་སོགས་ཕྱག་ལེན་ཐུན་མོང་མ་ཡིན་པ་མང་དུ་ཡོད། འདུ་ཁང་འདི་ཐོག་མར་བཞེངས་མཁན་སྐྱབས་རྗེ་ཤིང་བཟའ་རིན་པོ་ཆེ་སྐུ་ཕྲེང་17པ་ཡིན་ལ། ཁོང་ནི་སྤྱི་ལོ་1825ལོར་ཡབ་སྐྱ་སག་དཔོན་པོ་མགོན་པོ་རྡོ་རྗེ་དང་ཡུམ་རིན་ཆེན་སྒྲོལ་མ་གཉིས་ཀྱི་སྲས་སུ་འཁྲུངས། སྲིད་ཞིའི་གཙུག་རྒྱན་པཎ་ཆེན་ཐམས་ཅད་མཁྱེན་པ་དང་ཨ་ལྕེ་གསེར་ཁང་བ་རྣམ་གཉིས་ཀྱིས་སྔ་ཕྱིར་རྗེ་གོང་མའི་ཡང་སྲིད་དུ་ངོས་འཛིན་གནང་སྟེ། སྤྱི་ལོ་1832ལོར་རང་དགོན་གྱི་བླ་བྲང་ཆེན་མོ་བཀྲ་ཤིས་འོད་འབར་དུ། འཇིགས་བྲལ་གདོང་ལྔའི་ཟླ་བའི་ཁྲི་འཕང་མཐོན་པོར་ཞབས་སེན་གྱི་པདྨོ་ཉེ་བར་བཀོད་དེ། དགུང་ལོ་11པར་ཨ་ལྕེ་གསེར་ཁང་བ་རིན་པོ་ཆེའི་དྲུང་དུ་དབང་ལུང་བཤད་ཁྲིད་གསན་པ་དང་། ལེགས་བཤད་སྙིང་པོ་རྒྱན་སོགས་གཞུང་ཆེན་ཅི་མང་ཐུགས་འཛིན་གནང་སྟེ་ཚོགས་རྒྱུགས་སུ་ཕུལ། རང་དགོན་དགའ་ལྡན་བཀྲ་ཤིས་འབྱུང་གནས། སྐུ་འབུམ་བྱམས་པ་གླིང་། རོང་བོ་དགོན་ཆེན་སོགས་ཀྱི་གསེར་ཁྲིར་སྔ་ཕྱིར་བཞུགས་ཏེ། དགོན་སྡེ་གསུམ་ཆད་མེད་དུ་བསྐྱངས། བྱང་ཕྱོགས་བསྟན་པའི་སྒྲོན་མེ་ཛ་ཡ་པཎྜི་ཏས་གདན་འདྲེན་ཞུས་པ་བཞིན། ཧོར་ཡུལ་དང་པེ་ཅིན་སོགས་སུ་ཕེབས་ཏེ། ཙན་དན་ཇོ་བོ་སོགས་ལ་མཇལ་ནས་ཐུགས་སྨོན་རྒྱ་ཆེར་གནང་ཞིང་། འཕགས་པ་འཇམ་དཔལ་གྱི་སྤྲུལ་པའི་གནས་མཆོག་རི་བོ་རྩེ་ལྔར་ཕེབས་ཏེ། དངུལ་སྲང་2,500ལྷག་གིས་འགྱེད་དང་སྤྱི་འཇོག་སུ་ཕུལ་ནས། བསྟན་འགྲོའི་སྨན་ཡོན་ཁོ་ནར་དགོངས་པའི་སྨོན་ལམ་རླབས་པོ་ཆེ་མཐའ་དག་ཐུགས་ཉམས་སུ་བསྟར། ཕྱིར་ཕེབས་ཏེ་སྐུ་འབུམ་གསེར་སྡོང་ཆེན་མོ་ཞིག་གསོ་དང་། མདོ་སྨད་ཀྱི་དགོན་སྡེ་སོ་སོར་ཕེབས་ནས་རྒྱུད་སྡེ་བཞིའི་དབང་ལུང་གནང་སྟེ། སྐལ་ལྡན་གདུལ་བྱའི་ཚོགས་རྣམས་རྡོ་རྗེའི་རིགས་སུ་ངེས་པར་མཛད། དགུང་གྲངས་73པ། སྤྱི་ལོ་1897ལོར། བོད་ལྗོངས་གྲྭ་ཚང་གི་གཟིམ་ཁང་དུ་ཞིང་འདིར་གཟུགས་སྐུ་རགས་པའི་བཀོད་པ་རེ་ཞིག་བསྡུས་ནས། མི་ཕམ་ཆོས་ཀྱི་འདུན་ས་བྱང་ཕྱོགས་ཡིད་དགའ་ཆོས་འཛིན་དུ་བཞུགས། གཞན་ཕན་གསོ་རིག་དར་རྒྱས་གླིང་སྟེ། སྨན་པའི་གྲྭ་ཚང་གི་འདུ་ཁང་འདི་ནི། སྐྱབས་མགོན་ཤིང་བཟའ་རིན་པོ་ཆེ་སྐུ་ཕྲེང་18པ་ཨ་ལྕེ་མཁས་བཙུན་བཤད་སྒྲུབ་དམ་ཆོས་རྒྱ་མཚོའི་སྐུ་རིང་ལ། ཨ་ལགས་ཙེ་ཚང་གིས་བཞེངས་མོད། རིག་གསར་སྐབས་སུ་འབྱུང་བཞིར་བསྟུན་པས། བསྟན་པ་ཡང་དར་གྱི་སྐབས་སུ། གྲྭ་ཚང་འདིར་སྨོན་ལམ་ཐེབས་པ་འགས་ཁུར་དུ་བླངས་ཏེ་བསྐྱར་བཞེངས་བྱས། འདི་ནི་སྲིད་པར་འཁོར་ཚུལ་གྱི་རི་མོ་ཡིན་ལ། དབུས་སུ་དུག་གསུམ་མཚོན་བྱེད་ཀྱི་བྱ་ཕག་སྦྲུལ་གསུམ། དེའི་ཕྱི་ལ། དཀར་པོ་དགེ་བའི་འབྲས་བུ་དང་། ནག་པོ་མི་དགེ་བའི་འབྲས་བུ་ལས་བྱུང་བའི་ལམ་དཀར་ནག་གཉིས་ཏེ། བདེ་འགྲོ་ལྷ་མི་དང་། ངན་འགྲོ་ཡི་དྭགས། དམྱལ་བ། དུད་འགྲོ་བཅས་ཆ་ལྔར་བགོས་ནས། སོ་སོའི་བདེ་སྡུག་མཚོན་བྱེད་ཀྱི་རི་མོ་གསལ་བོར་བཀོད། དེའི་ཕྱི་ངོས་ལ། རྟེན་འབྲེལ་ཡན་ལག་12ཀྱི་མཚོན་བྱེད་བྲིས། གཞན་ཡང་། དཀར་པོ་ཆོས་ཀྱི་འབྲས་བུ་ལ་བརྟེན་ནས། དགའ་ལྡན་ཡིད་དགའ་ཆོས་འཛིན་སོགས། དག་པའི་ཞིང་དུ་སྐྱེ་ཚུལ་རྣམས་གསལ་བོར་བཀོད་འདུག། འདུ་ཁང་འདིའི་ནང་ལ། ཀ་རིང་ཐུང་38དང་། སྟེང་དུའང་ཀ་བ་48ཡོད། གྲལ་མགོར་འཕགས་པའི་གནས་བརྟན་16དང་། གཡས་གཡོན་ལ་རྡོར་དབྱིངས། རྒྱལ་བ་རྒྱ་མཚོ། སྨན་བླ་བདེ་གཤེགས་བརྒྱད། འོད་དཔག་མེད་ཀྱི་བྱང་ཐང་། ཐུགས་རྗེ་ཆེན་པོ་སོགས་གྱན་ཐང་18ཡོད་ལ། གོས་བཟང་ལས་གྲུབ་པའི་སྐུ་འདྲ་དང་། མཆོད་རྫས་སྣ་ཚོགས་ཀྱིས་མཛེས་པར་བྱས། ཐོག་ཤོད་དུའང་སྒྲོལ་མ་21། དགའ་ལྡན་ལྷ་བརྒྱ་མའི་ཐང་ཀ། སྟོན་པ་ཤཱཀྱ་ཐུབ་པ་དང་། སྨན་བླ་བདེ་གཤེགས་བརྒྱད་ཀྱི་སྐུ་འདྲ། རྒྱལ་བའི་བཀའ་འགྱུར་རིན་པོ་ཆེ་སོགས་རྟེན་མང་དུ་བཞུགས། དངུལ་སྲང་500ལས་བཞེངས་ཤིང་། རིན་པོ་ཆེ་སྣ་ཚོགས་ཀྱིས་ཁྲ་300ལྷག་གིས་བརྒྱན་པ། མཐོ་ཚད་ལ་ཁྲུ་ཙི་4ལོངས་པའི་མཆོད་རྟེན་འདི་ནི། སྨན་པའི་ཁྲི་པ་ཨ་ལགས་བཙན་གི་རིན་པོ་ཆེའི་སྐུ་གདུང་མཆོད་རྟེན་ཡིན། གྲྭ་ཚང་འདིའི་ཞལ་འདོན་དང་། འཆད་ཉན་བྱེད་ཡུལ་གྱི་གཙོ་བོ་ནི། སྨན་མཆོག་མདོ་སྡུད་པ། རྩ་བ་ཐུགས་རྒྱུད། རྡོར་དབྱིངས། དཔལ་རྡོ་རྗེ་འཇིགས་བྱེད། ཐུགས་རྗེ་ཆེན་པོ་རྒྱལ་བ་རྒྱ་མཚོ། མི་འཁྲུགས་པ། ཚེ་མཆོག་བླ་མ་50པ། བཀའ་གདམས་ཐིག་ལེ་16། འོད་དཔག་མེད་ཀྱི་སྟོང་མཆོད་སོགས་གསུངས་ཤིང་། རྩ་རྒྱུད། བྱ་རྒྱུད། རྩ་མདོ། ཁྱིམ་མདོ། མན་ངག་ཡོན་ཏན་རྒྱུད། ཕྱི་མ་འཕྲིན་ལས་རྒྱུད་སོགས་ཐུགས་འཛིན་གནང་སྟེ། རྩ་འགྲེལ་དང་སྦྲགས་ནས་ཟབ་ཁྲིད་གནང་བ་དང་། གཡའ་འདོན། དུག་འདོན། སྨན་ཐུན་སྣ་ཚོགས་ཕབ་ཚུལ། སྨན་རྫས་བཟོ་ཚུལ་སོགས་ཕྱག་ལེན་བྱེད་པའི་རིགས་སྣ་ཚོགས་ལ་སྦྱང་བ་མཐར་ཕྱིན་བྱས་ཏེ། དྲུག་པའི་ཚེས་1ནས་བཟུང་། བཀྲ་ཤིས་ལྷ་སྒང་སོགས་སུ་ཕེབས་ཏེ། སྨན་བཏུ་བ་དང་། ངོས་འཛིན་བྱེད་པ། ཤེལ་གུང་ཁྲང་གི་དགོངས་དོན་དང་། མངོན་བརྗོད་སོགས་ནས་བྱུང་བའི་གསུང་ཚུལ་མི་འདྲ་བ་དག་ལ་བརྟག་དཔྱད་གནང་སྟེ། ཁུངས་བཙུན་པའི་དགོངས་དོན་རྟོགས་ཐབས་བྱེད་རྒྱུའི་ལུགས་སྲོལ་བཟང་བོ་ཡོད། གཞན་ཡང་། ཤཱཀྱའི་སྨན་པ། ཁམས་པའི་ཆོས་རྒྱམ། དཔོན་ཚང་ལོ་རྒྱུས། དགེ་འདུན་འོད་ཟེར། གྲགས་པ་བཟང་བོ། རྒན་འཇམ། ཤིང་བཟའ་སྨན་པ་བློ་བཟང་སོགས་སྨན་གྱི་རྒྱུད་བཞིའི་དགོངས་དོན་ཐུགས་སུ་ཆུད་ཅིང་། ལག་ལེན་མཐར་ཕྱིན་པའི་སྨན་རམས་པའང་མང་དུ་བྱུང་ལ། དེང་སྐབས་ཀྱང་ཁུལ་དང་ཞིང་ཆེན་རིམ་པའི་བོད་སྨན་ཁང་དུ་སོང་སྟེ་ཟབ་སྦྱོང་གནང་མཁན་དང་། གཞན་ཡང་བླ་བྲང་དང་སྨན་པ་སྙན་གྲགས་ཅན་གྱི་མདུན་དུ་སོང་ནས། སྨན་ལ་སྦྱོང་མཁན་ཡང་ལོ་རེ་བཞིན་ཇེ་མང་དང་ཇེ་ལེགས་སུ་འགྲོ་བཞིན་མཆིས། རྣམ་རྒྱལ་གྲྭ་ཚང་སྟེ། རྟ་མགྲིན་ཁང་ནི་ཚོགས་ཆེན་འདུ་ཁང་གི་གཡས་ཕྱོགས་སུ་ཡོད་ལ། འདུ་ཁང་འདིའི་ནང་དུ་ཀ་བ་20དང་། དབུས་སུ་རྟ་མགྲིན་ཡང་གསང་འབག་སྐུ་ཆེ་ཚད་དང་། གཡས་གཡོན་དུ་འོད་དཔག་མེད། སློབ་དཔོན་པདྨ་འབྱུང་གནས། ཚེ་དཔག་མེད། བག་རྩེ་གཙོ་འཁོར་གསུམ་སོགས་འབག་སྐུ་དང་ཐང་ཁ་ཅི་མང་བཞུགས། གྲྭ་ཚང་འདིའི་ཞལ་འདོན་གྱི་རིམ་པ་ནི། རྟ་མགྲིན་ཆོ་ག་བདག་འཇུག་དང་བཅས་པ། རྟ་མགྲིན་གཏོར་བཟློག། ཞི་རྒྱས་དབང་དྲག་གི་སྦྱིན་སྲེག་དང་བཅས་པ། བག་རྩེའི་བཟློག་པ། མགོན་ཆོས་དང་དམ་ཅན་ཆོས་མགོན་སོགས་ཀྱི་གསོལ་མཆོད་ཆག་མེད་དུ་གསུངས། རྟ་མགྲིན་ཡང་གསང་ནི་དགོན་སྡེ་འདིའི་ཡི་དམ་གྱི་གཙོ་བོ་ཡིན་སྟབས། གྲྭ་ཚང་འདིའི་མིང་ལ་ཡི་དམ་ཁང་ཀྱང་ཟེར། ཆོས་མགོན་ཁང་དུ་ཀ་བ་དགུ་ཡོད་ལ། ནང་དུ་ཆོས་མགོན་གྱི་འབག་སྐུ་དང་། ཆོས་མགོན་ཞི་དྲག་དབང་གསུམ་གྱི་སྤྱན་ཐང་བཅས་ཡོད་ལ། ཞལ་འདོན་དུའང་ཆོས་མགོན་གྱི་ཆོ་ག་དང་། ཆོས་མགོན་གཏོར་རྒྱག་སོགས་ཆོས་སྐྱོང་རྣམས་ཀྱི་གསོལ་མཆོད་བཅས་གསུངས། སྒོམ་སྦྱོར་དུ་བྲིས་པའི་སྐུ་འདྲ་འདི་ནི། སྐྱབས་མགོན་དགེ་བཤེས་ཆེན་མོའི་སྐུ་དུས་ནས་བཞེངས་པའི་ཆོས་མགོན་གྱི་སྐུ་འདྲ་བྱིན་ཅན་ཞིག་ཡིན། དུས་ཀྱི་བདེ་སྡུག་ཅི་མང་ལས་འོང་བའི་ཨ་རིག་ཇོ་ཁང་ཅེས་པ་འདི་ནི། ངེས་པ་དོན་གྱི་པཎྜི་ཏ་ཆེན་པོ་སྐྱབས་རྗེ་ཤིང་བཟའ་རིན་པོ་ཆེ་སྐུ་ཕྲེང་16པ། རྗེ་བློ་བཟང་དར་རྒྱས་རྒྱ་མཚོའི་སྐུ་རིང་ལ། ཨ་རིག་ཁྲི་རིན་པོ་ཆེས་བཞེངས་པའི་ཇོ་ཁང་ཡིན་ལ། ནང་དུ་ཀ་རིང་བཞི་དང་ཀ་ཐུང་34ཡོད། ལྷ་ཁང་འདི་ནི་བསྟན་པ་ཡང་དར་གྱི་ བའི་ཉི་ཟེར་ཕྱོགས་བཅུར་འཕྲོས་ཏེ། དགོན་སྡེ་འདིའི་བླ་གྲྭ་རྣམས་སླར་ཡང་ལྷན་འཛོམས་བྱུང་སྐབས་ཀྱི་ཐོག་མའི་ལྷ་ཁང་ཡིན་ལ། སྐུ་འདྲ་འདི་དག་ཀྱང་དགོན་སྡེ་འདིའི་ཆོས་སྒོ་ཕྱེ་རྗེས་སུ། གསར་བཞེངས་བྱས་པའི་སྐུ་འདྲ་རྣམས་ཀྱི་ཐོག་མའང་འདི་དག་ཡིན། གཙོ་སྐུར་ཇོ་སྐུ་ཆེ་ཚུལ་དང་། གཡས་གཡོན་དུ་སྨན་འདམ་ལས་བཞེངས་པའི་རྗེ་བདག་ཉིད་ཆེན་པོའི་ཡབ་སྲས་གསུམ། རྗེ་བཙུན་འཇམ་པའི་དབྱངས། རྒྱལ་བ་སེང་གེ་ང་རོ། ཉེ་བའི་སྲས་ཆེན་བརྒྱད་སོགས་བཞུགས་སུ་གསོལ། གདུང་མདུན་གོང་མའི་ལྷ་ཁང་ནི། རིག་གསར་སྐབས་སུ་ཐལ་བར་བསྲེགས་ཀྱང་། མགར་རྩེ་ཚོ་བ་18ཀྱིས་བསྐྱར་བཞེངས་བྱས། ང་ཚོ་འདིར་ཐོན་སྐབས། དགོན་པའི་ཀྲུའུ་རེན་གཞོན་པ་འཇིགས་མེད་རྒྱལ་མཚན་གྱིས་མཚམས་སྦྱོར་གནང་བར། མཆོད་རྟེན་འདི་རྗེ་གསེར་ཁང་བ་ཚང་གི་སྐུ་གདུང་མཆོད་རྟེན་རེད། འདིའི་ནང་ན་རྗེ་གསེར་ཁང་བ་རིན་པོ་ཆེ་ཚེམས་འཁྲུལ་མེད་བཞུགས་ཡོད་ནི་རེད། འདི་བཞེངས་མཁན་ཨ་ལགས་སྨན་ཁུ་ཚང་རེད། མཆོད་རྟེན་ཆུང་བ་བོ་འདི། ད་བར་རྭ་རྒྱ་དགོན་པའི་ཀྲུའུ་རེན་ཨ་ལགས་གཙོ་རུ་ཚང་ཁིར་ཚང་གིས་བཞེངས་ནི་རེད། མཆོད་རྟེན་འདིའི་ནང་ན་ཤིང་བཟའ་རིན་པོ་ཆེ་སྐུ་ཕྲེང་གོང་མ་བཞི་ར། རྗེ་གསེར་ཁང་བ། རྒྱ་བ་ཚང་། རྒྱ་ལི་ཚང་། ལྷ་ཁང་འདིའི་ནང་དུ་ཀ་བ་24དང་། སྒོ་འབྱོར་དུ་ཀ་བ་18ཡོད། ཕྱོགས་ཕྱོགས་ཀྱི་ཀུན་དགའ་ར་བར་ཡང་། བཀའ་བསྟན་གཉིས་ཀྱིས་གཙོས། རིས་སུ་མ་ཆད་པའི་གསུང་རབ་ཀྱི་པོ་ཏི་མང་བོ་ཁྲིགས་ཆགས་སུ་བཞུགས། མཐོ་ཚད་ལ་ཁྲི་ཟུར་བདུན་དང་ཚུན་གཉིས་ཅན་གྱི་མཆོད་རྟེན་ཆེ་ཚུལ་འདི་ནི། བསྟན་པའི་གསལ་བྱེད་ཆེན་པོ་རྗེ་གསེར་ཁང་བ་བློ་བཟང་བསྟན་འཛིན་རྒྱ་མཚོ་མཆོག་གི་སྐུ་གདུང་མཆོད་རྟེན་ཡིན་ལ། སྨན་ཤུལ་མཆོག་སྤྲུལ་རིན་པོ་ཆེ་དངུལ་སྲང་1200ལས་བཞེངས་ཤིང་། རིན་པོ་ཆེ་སྣ་ཚོགས་ཀྱི་ཁྲ་347གྱིས་མཛེས་པར་བརྒྱན། བྱིན་རླབས་ཀྱི་གཟི་འོད་འབར་བའི་མཆོད་རྟེན་ཆུང་བ་འདི་ནི། སྐྱབས་རྗེ་ཤིང་བཟའ་རིན་པོ་ཆེའི་སྐུ་ཕྲེང་གོང་མ་བཞི་དང་། རྗེ་གསེར་ཁང་བ། རྒྱལ་བ་ཚང་། རྒྱ་ལི་ཚང་རྣམས་ཀྱི་འཁྲུལ་མེད་གདུང་རྟེན་གྱི་མཆོད་རྟེན་ཡིན། འདི་ནི་ཨ་ལགས་གཙོ་རུ་ཚང་གིས་དངུལ་སྲང་142ལས་བཞེངས་ཤིང་། རིན་པོ་ཆེ་སྣ་ཚོགས་ཀྱི་ཁྲ་152གྱིས་བརྒྱན་ལ། མཐོ་ཚད་ཁྲི་ཟུར་གཅིག་དང་ཚུན་དགུ་ཡོད། གདུང་རྟེན་འདི་དག་ནི་ཨ་ལགས་གཙོ་རུ་མཆོག་གིས་སྦ་གསང་གནང་སྟེ། འཇིགས་རུང་དུས་ཟིང་དང་བརྒྱུད་ནས་ལྷག་པ་ཡིན། ལྷ་ཁང་འདིའི་སྒོ་གཉེར་བ་རྣམས་ཀྱིས། ཉིན་རེ་བཞིན་དུ་གཙང་ཞིང་ཚད་དུ་དངར་བའི་མཆོད་པ་སྟོང་ཕྲག་བཞི་རེ་བཤམས་ཏེ། མདོ་སྨད་བསྟན་པའི་བདག་པོ་རྗེ་གསེར་ཁང་བ་རིན་པོ་ཆེའི་ཕྱག་བཞེས་བཞིན། ཆོ་ག་རྣམས་ཆག་མེད་དུ་གསུང་བཞིན་ཡོད། ཕྱོགས་བཞི་མཚམས་བརྒྱད་ནས་འོང་བའི་དད་ལྡན་མཇལ་སྐོར་བ་རྣམས་ཀྱིས་ཀྱང་། དྲི་བཟང་གིས་ས་སྟེང་ཁྱབ་པའི་མཆོད་ཆབ་བླངས་ཏེ། སྐྱབས་རྗེ་ཤིང་བཟའ་རིན་པོ་ཆེ་དང་། རྗེ་གསེར་ཁང་བ་སོགས་ལ་གསོལ་བ་འདེབས་བཞིན་དུ། ཞལ་ཁྲུས་བྱེད་བཞིན་ཡོད། དབྱར་དགུན་སྟོན་དཔྱིད་སོགས་དུས་དང་རྣམ་པ་ཀུན་ཏུ། བྱིན་རླབས་ཀྱི་བདུད་རྩི་འབེབས་པའི་གདུང་མདུན་གོང་མའི་ལྷ་ཁང་འདི་ཉིད་ལ། རྒྱང་ཕྱག་འཚལ་བ་དང་། སྐོར་བ་བྱེད་མཁན་གྱི་སེར་སྐྱ་རྒན་གཞོན་ཅི་མང་གིས་བསྐོར་བཞིན་ཡོད། རབ་བྱུང་15པའི་ས་ཁྱི་སྟེ། སྤྱི་ལོ་1898ལོར། སྐྱབས་རྗེ་ཤིང་བཟའ་རིན་པོ་ཆེ་སྐུ་ཕྲེང་17པའི་ཡང་སྤྲུལ། རྗེ་བཙུན་བློ་བཟང་མཁས་བཙུན་བྱ་གྲུབ་དར་རྒྱས་རྒྱ་མཚོ་དཔལ་བཟང་བོ། མཚོ་སྔོན་བང་སྟག་སྡེ་ཁྲོད་དུ། ཡབ་བང་སྟག་ཆིང་ཧི་རི་ཁོ་དང་ཡུམ་བསོད་ཐོ་གཉིས་ཀྱི་སྲས་སུ་སྐུ་བལྟམས། སྣང་མཐའི་མགོན་པོ་པཎ་ཆེན་ཐམས་ཅད་མཁྱེན་གཟིགས་གོང་ས་ཆོས་ཀྱི་ཉི་མ་མཆོག་གིས་རྗེ་གོང་མའི་ཡང་སྤྲུལ་དུ་ངོས་འཛིན་གནང་སྟེ། གོས་ཡིག་སེར་པོ་དང་མཚན་ཡིག་ཕྱག་རྟགས་དང་བཅས་པ་གནང་། ཤིང་འབྲུག་ལོར་གདན་ས་འདིའི་མི་འཇིགས་ཆོས་ཀྱི་ཁྲི་འཕང་མཐོན་པོ་ལ། ཞབས་ཟུང་བཀྲ་ཤིས་ཀྱི་རི་མོ་མངོན་པར་བཀོད་དེ། གུ་རུ་སྤྲུལ་སྐུ་དགེ་ལེགས་བསྟན་པའི་རྒྱལ་མཚན། དར་ཧན་དབུ་མཛད་བྱམས་པ་བཟང་བོ། ཨ་ཚོགས་དགེ་བཤེས་ཡེ་ཤེས་ཚུལ་ཁྲིམས་སོགས་སྔ་ཕྱིར་ཡོངས་འཛིན་དུ་བསྟེན་ནས། མདུན་ཆོས་སྤྱོད་བཅུའི་རིམ་པ་སོགས། རྩ་བ་30པ་ནས་བཟུང་སྟེ། རིག་པའི་གནས་ལྔ་དང་། གཞུང་ཆེན་བཀའ་པོད་ལྔ་ལ། ཟབ་གསལ་མྱུར་བའི་ཤེས་རབ་རྣོན་པོས་ཐོགས་མེད་དུ་གཟིགས་ཤིང་། ལུང་དང་རྟོགས་པའི་སྒྲ་དབྱངས་སྲིད་རྩེར་བསྒྲགས་པ་ལ། གཞན་དྲིང་མི་འཇོག་པ་ཐོབ་པས། མཁས་པའི་སྙན་གྲགས་ཆེས་ཆེར་རྒྱས། སྙན་བརྒྱུད་གདམས་པའི་གཏེར་མཛོད། རྗེ་ངག་དབང་ཕུན་ཚོགས་དཔལ་བཟང་པོ་མཆོག་གདན་ས་འདིར་གདན་འདྲེན་བྱས་ཏེ། ཇོ་བོ་ཆོས་སྐྱོང་རྒྱ་མཚོས་དབུ་ཁྲིད་ནས། ས་དགེ་བཀའ་རྙིང་བཅས་ཀྱི་དབང་ལུང་མཐའ་དག་བུམ་པ་གང་བྱོའི་ཚུལ་གྱིས་ཟབ་རྒྱས་གནང་བར་གསན། ཆོས་སྡེ་ཆེན་པོ་སྐུ་འབུམ་བྱམས་པ་གླིང་གི་མཁན་པོ་རིམ་བྱོན་རྣམས་ཀྱིས་མི་འཇིགས་ཆོས་ཀྱི་ཁྲི་ལ། ཞབས་ཟུང་བཀྲ་ཤིས་ཀྱི་རི་མོ་མངོན་པར་བཀོད་ཤིང་། བང་སྟག་དགོན་པ་དགེ་ལྡན་བཤད་སྒྲུབ་རྣམ་རྒྱལ་གླིང་ཕྱག་བཏབ་མཛད། དགུང་ལོ་34དང་37པ་གཉིས་ལ་སྔ་ཕྱིར་སོག་ཡུལ་དང་པེ་ཅིན། ནན་ཅིན། ཧྲང་ཧའེ། རི་བོ་རྩེ་ལྔ། འཕགས་མཆོག་སྤྱན་རས་གཟིགས་ཀྱིས་བྱིན་གྱིས་བརླབས་པའི་གནས་མཆོག་རི་བོ་གྲུ་འཛིན་སོགས་སུ་ཕེབས་ཏེ། དད་ལྡན་སེར་སྐྱ་ཕོ་མོ་ལ་འདོད་ཆོས་ཀྱི་རེ་བ་ཡིད་བཞིན་དུ་བསྐངས་པས། གཟུ་བོར་གནས་པའི་མཁས་དབང་དང་དཔོན་ཆེན་དྲག་རིམ་པ་རྣམས་ཀྱིས་མེ་ཏོག་གི་ཕྲེང་བ་ཆད་མེད་དུ་བབས། གཞན་ཡང་མཛོད་དགེ་དང་། རྔ་བ། ལུང་དཀར་དགོན་པ་སོགས་སུ་ཕེབས་ཏེ། དུས་འཁོར་དབང་ཆེན་གནང་བ་སོགས། དབང་ལུང་མན་ངག་གི་རྒྱུན་བཟང་མང་དུ་སྤེལ་ཞིང་། རྐུན་ཇག་གི་ཁྲིམས་བསྡམས་ནས། ཚུལ་མིན་གྱི་གནས་ལས་ལོག་པར་མཛད་དེ། དགེ་བཅུའི་དཔལ་ལ་བཀོད། སྤྱི་ལོ་1936ལོར། པཎ་ཆེན་ཐམས་ཅད་མཁྱེན་པ་གདན་འདྲེན་བྱས་པ་བཞིན། གདན་ས་འདིའི་བླ་བྲང་གསར་བའི་གཟིམ་ཆུང་བཀྲ་ཤིས་བདེ་ལྡན་དུ། ཞབས་ཟུང་དགེ་མཚན་གྱི་རི་མོ་མངོན་པར་བཀོད་དེ། ཟླ་བ་ཕྱེད་དང་གཉིས་ཀྱི་རིང་ལ། སྡོམ་རྒྱུན་དང་། དབང་ལུང་གནང་བ་སོགས་ཀྱི་བདག་རྐྱེན་བླ་མེད་བསྐྲུན། དགུང་ལོ་40ཐམ་པ་སྟེ། སྤྱི་ལོ་1937ལོར། མགར་རྩེ་མཛོ་མོའི་ཐང་དུ། གཟུགས་སྐུ་རགས་པའི་བཀོད་པ་ཆོས་དབྱིངས་སུ་བསྡུས་པའི་ཚུལ་བསྟན། རྭ་རྒྱ་དགོན་དགའ་ལྡན་བཀྲ་ཤིས་འབྱུང་གནས་ཞེས། སྙན་པའི་གྲགས་པ་དཀར་པོའི་རླུང་ལྟར་དུ་གཡོ་བ་འདི་ཉིད། ལོ་ངོ་30འི་སྔོན་ལ། ཕྱི་ཡི་རྣམ་པ་རྒྱལ་ཆེན་རྣམ་སྲས་ཀྱི་ཕོ་བྲང་ས་ལ་བབས་འདྲ། ནང་རྟེན་གསུམ་གྱི་ཕུང་པོའང་ནམ་མཁའི་རྒྱུ་སྐར་ཐམས་ཅད་ཚོམ་བུར་སྤུངས་པ་དང་མཚུངས་ཀྱང་། དེང་སྐབས་འགྲོ་བ་ཡོངས་ཀྱི་མིག་ཡུལ་དུ་དབེན་པ་ནི། རང་བྱུང་ས་ཆུའི་གནོད་པ་དང་། གནམ་ལྕགས་ཐོག་སེར་གྱི་གཏོར་རིམ་བྱས་ན་གང་ཡང་མ་ཡིན་ཏེ། མི་རྟག་པའི་ཆོས་ཉིད་དང་། སྙིགས་དུས་ཀྱི་རང་མཚང་ཕྱིར་མངོན་ནས། རིག་གནས་གསར་བརྗེ་ཆེན་པོ་ཞིག་འཇིགས་རུང་དུས་ཟིང་གི་མཆེ་བར་ཚུད་དེ། གཏོར་བཤིག་བསྲེག་བཅོམ་གྱིས་གཏོར་བར་བཏང་ཞིང་། ཁྱད་དུ་འཕགས་པའི་རིག་གནས་སྒྱུ་རྩལ་གྱི་ནོར་བུའང་མི་གཙང་རྒྱན་ཅན་གྱི་ཁྲོད་དུ་དོར། དངུལ་སྲང་ཁྲི་ཕྲག་ལྔ་དང་སྟོང་ཕྲག་གཉིས་ལྷག་གིས་བཞེངས་པའི་སྟོང་སྐུའི་ལྷ་ཁང་། ཀ་བར་307གྱིས་བསྐོར་བའི་བླ་བྲང་བཀའ་འགྱུར་དཔར་ཁང་། མ་དྲོས་པའི་ལྷ་ཁང་། བླ་བྲང་ཚོམས་ཆེན། སྒྲོལ་མའི་ལྷ་ཁང་། པཎ་ཆེན་ལྷ་ཁང་། ཞབས་དཀར་རི་ཁྲོད་ཡིད་དགའ་ཆོས་འཛིན། རྒྱ་བོད་ཟུང་འབྲེལ་གྱི་སྒྱུ་རྩལ་ལས་བསྐྲུན་པའི་མ་བུ་གཟིམ་ཁང་སོགས། ཕྱི་ནང་གི་རྟེན་ཐམས་ཅད་ད་ལྟ་ཤུལ་མེད་གྱང་ཆག་ཏུ་གྱུར་འདུག་པ་ནི་ཅི་འདྲའི་ཡིད་ཕམ་ཞིང་སྐྱོ་བ་ཞིག་རེད་ཨང་། ཡིན་ནའང་འགྱོད་པ་ལངས་པ་དང་ཉམས་པ་གསོ་དགོས་པ་ནི་རང་རེའི་སྤྱི་ཚོགས་གོང་འཕེལ་དང་དར་རྒྱས་སུ་འགྲོ་བའི་གོམ་སྟབས་དང་པོ་ཡིན་པས། ཆོས་སྒོ་ཕྱེ་ནས་བཟུང་ཁུལ་དང་རྫོང་མི་དམངས་སྲིད་གཞུང་གི་འགོ་ཁྲིད་དང་རྒྱབ་སྐྱོར་འོག་རྨ་ཆེན་རྫོང་། དགའ་བདེ་རྫོང་། ཐུན་ཏེ་རྫོང་། ཞིན་ཧེ་རྫོང་། ཀོས་ནན་རྫོང་། ཆི་ལེན་རྫོང་། ཐེམ་ཆེན་རྫོང་སོགས་ཀྱི་ལྷ་སྡེ་རྣམས་ཀྱིས་དད་པས་ཕུལ་བའི་དངོས་འབྱོར་ལ་བརྟེན་ཏེ། ཚོགས་ཆེན་འདུ་ཁང་། རྒྱུད་པའི་འདུ་ཁང་། དུས་འཁོར་འདུ་ཁང་། སྨན་པའི་འདུ་ཁང་། རྟ་མགྲིན་ཁང་། གཙང་ཁང་། ཁྱུང་མགོན་ཁང་། དམ་ཅན་ཁང་། མགོན་ཁང་། རྣམ་སྲས་ཁང་། བྱམས་ཁང་། སྡོམ་ལྡན་གོང་མ། ཨ་རིག་ཇོ་ཁང་། གཟིམ་ཆུང་བཀྲ་ཤིས་རབ་བརྟན་གླིང་སོགས། ཕྱི་ནང་གི་རྟེན་གསུམ་ཉམས་གསོ་དང་གསར་བཞེངས་བྱས་ཤིང་། གྲྭ་ཚང་སོ་སོའི་འདོན་ཕྱག་ལེན་དང་ཆོས་འཆད་ཉན་གྱི་རིམ་པ་རྣམས་ཀྱང་ཕྲ་ཆོས་ལྷག་ཆོས་སུ་མ་སོང་བར། ཐོག་མ་བརྒྱུད་པའི་མན་ངག་ལྟར་སྒྲུབ་པ་ལྷུར་ལེན་གྱི་སྒོ་ནས་སྔར་སྲོལ་རྒྱུན་འཛིན་གནང་བཞིན་ཡོད། ཚོགས་ཆེན་ཐོས་བསམ་ནོར་བུའི་གླིང་གིས་ཀྱང་བསྡུས་གྲྭ། རྣམ་འགྲེལ། ཕར་ཕྱིན། དབུ་མ། མཛོད། འདུལ་བ། རིགས་སྔགས་དང་བཅས་པའི་འཆད་ཉན་སྔར་ལྟར་བཙུགས་ཏེ། དམ་བཅའ་འཇོག་པ་དང་། རྩོད་རྒྱུགས་ལེན་པ། ཚོགས་ལངས་བྱེད་པ་སོགས། གཞུང་བཀའ་པོད་ལྔའི་རྩ་འགྲེལ་ལ་འཆད་རྩོད་ཞིབ་རྒྱས་གནང་ཞིང་། ཞལ་འདོན་ལའང་དཔལ་རྡོ་རྗེ་འཇིགས་བྱེད་དང་། ཀུན་རིག། བཀའ་གདམས་ཐིག་ལེ་16། མཻ་ཏྲི་ཀ། འཁོར་ཆེན། གདུགས་དཀར་སོགས་ཀྱི་ཆོ་ག་དང་། མངོན་རྟོགས་རྒྱན། དབུ་མ་འཇུག་པ་སོགས་གསུངས། སྔོན་ཆད་དགོན་སྡེ་འདི་ལ་འདུ་ཁང་ཆེ་བ་བཞི་དང་། ལྷ་ཁང་ཆེ་ཆུང་36། ནང་ཆེན་ཆེ་ཁག་ཡང་27ཡོད། དགེ་འདུན་པ་3000ལ་ཕེབས་ཤིང་། སྔོན་བྱོན་མཁས་གྲུབ་བྱེ་བའི་སྐྱེ་ཕྲེང་འཛིན་པ། བླ་སྤྲུལ་50ལྷག་དང་། ལྕེ་ཚང་དགེ་བཤེས། སྦྲ་ནག་དགེ་བཤེས། ཕྱག་མཛོད་བྱམས་པ་གསུང་རབ་སོགས། ལྷ་ས་དང་རང་དགོན་ནས་ཐོན་པའི་བཀའ་བརྒྱུད་མཁས་པ། རབ་འབྱམས་གཞུང་ལུགས་ལ་མཁས་པའི་སྔགས་ཀྱི་རྣལ་འབྱོར་བ་དང་། ལྷག་བསམ་ཡོན་ཏན་གྱི་ཐུགས་རྒྱུད་བརྟན་པའི་སྡེ་སྣོད་འཛིན་པ་སོགས། སྐྱེས་ཆེན་གསེར་གྱི་ཕྲེང་བ་ལྟ་བུ་གཅིག་རྗེས་གཉིས་མཐུད་དུ་བྱོན། དེང་སྐབས་ཀྱང་དགེ་འདུན་པ་500ལྷག་ཡོད་ལ། ཚོགས་ཆེན་གྲྭ་ཚང་ཐོས་བསམ་ནོར་བུའི་གླིང་། རྒྱུད་པ་གྲྭ་ཚང་གསང་སྔགས་བདེ་ཆེན་གླིང་། དུས་འཁོར་གྲྭ་ཚང་རིགས་ལྡན་ནོར་བུའི་གླིང་། སྨན་པ་གྲྭ་ཚང་གཞན་ཕན་གསོ་རིག་དར་རྒྱས་གླིང་། རྟ་མགྲིན་ཁང་རྣམ་རྒྱལ་གྲྭ་ཚང་ཁང་བཅས་པའི་གྲྭ་ཚང་ལྔའང་སྔར་བཞིན་རྒྱུན་ཚོགས་གནང་བཞིན་ཡོད། གཞུང་ལུགས་རྒྱ་མཚོའི་མཛོད་འཛིན་གྱི་དགེ་བའི་བཤེས་གཉེན་ཆེ་ཁག་བཞི་བཞུགས་ཤིང་། གསར་དུ་སློབ་གཉེར་གནང་མཁན་གྱི་ཁྲོད་དུའང་འཆད་རྩོད་རྩོམ་གསུམ་གྱི་བྱ་བས་དུས་འདའ་སྟེ། མཁས་པའི་གོ་འཕང་ཐོབ་པའང་བྱུང་དང་འབྱུང་བཞིན་པར་མ་ཟད། རྒྱ་གར་དང་ལྷ་ས་སོགས་ནས་སློབ་གཉེར་གནང་མཁན་ཡང་30ལྷག་ཡོད། དགོན་སྡེ་འདི་ལ་ཟླ་ཆོས་དྲུག་དང་ཟླ་ཕྱེད་ཀྱི་ཆོས་ཐོག་གཉིས་ཡོད་ལ། དུས་མཆོད་ཀྱང་རྒྱ་ལོའི་སྨོན་ལམ། ཀླུ་མ་དྲོས་པ། གསུམ་པའི་སྒྲུབ་མཆོད། སེམས་བསྐྱེད་མཆོད་པ་དང་སྨོན་ལམ། བཞི་བའི་སྨྱུང་ཆེན། རྒྱན་འཇུག། བདུན་པའི་རིགས་གྲྭ། བཟང་སྤྱོད་སྨོན་ལམ། སྟོན་ཀའི་སྒྲུབ་མཆོད། ལྔ་མཆོད་སྨོན་ལམ་སོགས་མང་དུ་ཡོད། རྒྱ་ལོའི་སྨོན་ལམ་གྱི་སྐབས་སུའང་སྨོན་ལམ་གྱི་དམ་བཅའ་ཆེན་མོ། བཀའ་ཆོས་འཆད་པ། སྨོན་ལམ་གསུང་བ། གོས་སྐུ་བཤམས་པ་སོགས་ཆོས་ཀྱི་བྱ་འགུལ་ཅི་མང་ཡོད། སྨོན་ལམ་གྱི་དམ་བཅའ་ཆེན་མོའི་སྐབས་སུ། རང་དགོན་གྱི་བཀའ་བཅུ་བ་དང་རབ་འབྱམས་པ་ཞེས་པའི་མཚན་སྙན་ཀྱང་དམ་བཅའ་འདི་ཉིད་ཀྱི་སྐབས་སུ་གནང་བ་ཡིན། རྒྱ་ལོའི་13སྟེ། སྟོན་པ་ཤཱཀྱ་ཐུབ་པའི་སྤྲུལ་པའི་ཆོ་འཕྲུལ་བསྟན་པའི་དུས་ཆེན་ཁྱད་པར་ཅན་དང་བསྟུན་ནས། དགེ་འདུན་པ་རྣམས་ཀྱིས་མཆོད་རྫས་ཐོགས་ཤིང་། སྤོས་སྣ་སེམས་དྲངས་དང་བཅས་ཏེ། གོས་བཟང་ལས་གྲུབ་པའི་སངས་རྒྱས་བྱམས་མགོན་གྱི་སྐུ་འདྲ་དེ། གསེར་ཉ་ཞེས་པའི་རི་ཆུང་གི་ངོས་སུ་གདན་འདྲེན་བྱས། གོས་སྐུ་ཆེན་མོའི་ཞལ་ཁེབས་ཕྱེས་ཏེ། སངས་རྒྱས་བྱམས་མགོན་གྱི་མཛེས་སྐུ། དད་ལྡན་སེར་སྐྱ་ཕོ་མོའི་མིག་ལམ་དུ་མངོན། ཕྱོགས་བཞི་མཚམས་བརྒྱད་ནས་འོང་བའི་དད་ལྡན་ཁྲི་ཕྲག་དུ་མ་ཡིས། དད་པའི་སོ་སྐྱེའི་འདབ་མ་སྙིང་གར་ཟུམ་ཞིང་། རབ་དཀར་ཁ་དོག་དཀར་པོའི་སྣ་དྲངས་ཏེ། མ་འོངས་པར་རྗེ་བཙུན་བྱམས་པ་མགོན་པོའི་ཞབས་དྲུང་དུ་སྐྱེ་བའི་ སྨོན་ལམ་རྣམ་པར་དག་པས་མཚམས་སྦྱར་ཏེ་རིམ་གྱིས་མཇལ། མཐོང་བཞིན་པའི་གོས་སྐལ་འདི་ནི། གང་ཟག་སྣང་མཐའི་མགོན་པོ། པཎ་ཆེན་ཐམས་ཅད་མཁྱེན་པའི་སྐུ་ཕྲེང་10པ། རྗེ་བཙུན་བློ་བཟང་ཆོས་ཀྱི་རྒྱལ་མཚན་དཔལ་བཟང་པོ་མཆོག་གིས། རབ་གནས་ཀྱི་མཛད་སྒོ་བླ་མེད་གནང་སྟེ། བྱིན་རླབས་ཀྱི་གཏེར་ཆེན་དུ་བསྒྲུབས་པ་ཞིག་ཡིན། གསུམ་པའི་སྒྲུབ་མཆོད་ཀྱི་སྐབས་སུ། གྲྭ་ཚང་སོ་སོའི་སྡོམ་བརྩོན་པ་རྣམས་ཀྱིས། རྡོ་དཀར་དུལ་བ་རྣམས། མེ་ཏོག་དཀར་སེར་དམར་སྔོ་སོགས་ཀྱིས་མདོག་བསྒྱུར་ནས། སྡོམ་བརྩོན་མདོག་སྣ་ཚོགས་བསྒྲུབས། ཟླུམ་པོར་བྱས་པའི་ས་ལྕགས་ཀྱི་སྟེང་དུ། ཆོག་གྲྭ་གང་ཡིན་གྱི་ཐུགས་དཔོན་དང་སློབ་དཔོན་རྣམས་ཀྱིས། རང་རང་གི་སྡུད་གོས་ཀྱིས། དཀྱིལ་འཁོར་སོ་སོའི་ཐིག་གདབ་ཅིང་། སྡོམ་བརྩོན་པ་རྣམས་ཀྱིས་ཀྱང་སྡོམ་བརྩོན་འདུག་སྟེ། ལྷ་གང་ཡིན་གྱི་གཞལ་ཡས་ཁང་རྟེན་དང་བརྟེན་པར་བཅས་པ་ལེགས་པར་བཞེངས། མདོར་ན། གསུམ་པའི་སྒྲུབ་མཆོད་ལ། དཔལ་དུས་ཀྱི་འཁོར་ལོ། བདེ་གསང་འཇིགས་གསུམ། འཁོར་ཆེན། ཀྱེ་རྡོར། བཀའ་གདམས་ཐིག་ལེ་16། གདུགས་དཀར། རྡོར་དབྱིངས། ཀུན་རིག། རྣམ་སྣང་མངོན་བྱང་། ཐུགས་རྗེ་ཆེན་པོ་རྒྱལ་བ་རྒྱ་མཚོ། མཻ་ཏྲི་ཀ། ཚེ་ཆོག། སྨན་ཆོག། རྟ་མགྲིན་ཡང་གསང་བཅས་ཀྱི་དཀྱིལ་འཁོར་ཆེན་པོ་16གི་སྒྲུབ་མཆོད་སྡོམ་བརྩོན་ལ་བརྟེན་ནས་སྒྲུབ་སྲོལ་ཡོད་ལ། དཔལ་རྡོ་རྗེ་འཇིགས་བྱེད་དཔའ་བོ་གཅིག་པ་དང་། ལྷ་13མ་གཉིས་སོ་སོར་བྱས་ན། དཀྱིལ་འཁོར་ཆེན་མོ་མི་འདྲ་བ་17ཡོད་པས། མདོ་སྨད་དང་ཁ་ཕྱོགས་གང་དུའང་འདི་འདྲ་མེད་སྟབས། མདོ་སྨད་ཀྱི་ཆོས་སྡེ་ཕལ་མོ་ཆེ་རྭ་རྒྱ་དགོན་པའི་ཕྱག་ལེན་ཡིན་པའང་རྒྱུ་མཚན་འདི་དག་ལ་བརྟེན་པ་ཡིན། དགོན་སྡེ་འདི་ཉིད་ཀྱི་མཐའ་སྐོར་དུ། མཁའ་འགྲོ་མ་གསང་བ་ཡེ་ཤེས། གྲུབ་ཆེན་ཞྭ་དམར་བ། ཞབས་དཀར་བ་ཚོགས་དྲུག་རང་གྲོལ། ཤར་སྐལ་ལྡན་རྒྱ་མཚོ། གྲུབ་ཆེན་གཉོས་སོགས་ཀྱི་སྒྲུབ་ཕུག་ཅི་མང་དང་། ཞབས་དཀར་རི་ཁྲོད་ཡིད་དགའ་ཆོས་འཛིན། རི་ཁྲོད་ཞོལ་མ། མ་ཕུག་རི་ཁྲོད། རྒོད་པོ་རྫོང་སོགས་གནས་བྱིན་ཅན་མང་དུ་ཡོད། གཞན་ཡང་། ཤར་དབུལ་དགོན་མི་འགྱུར་བདེ་ཆེན་གླིང་། གཉན་པོ་རི་རྣམ་རྒྱལ་དགེ་ལྡན་དགོན། ལུང་དཀར་དགོན་དགའ་ལྡན་ཆོས་འཕེལ་གླིང་། གསེར་ལག་དགོན་དགའ་ལྡན་ཕུན་ཚོགས་བསྟན་པའི་གླིང་། ཀླུ་ཚང་དགོན་བྱ་གྲུབ་དགེ་འཕེལ་གླིང་། གཉེར་དགོན་ལྷུན་གྲུབ་ཆོས་རྫོང་། བང་སྟག་དགོན་དགེ་ལྡན་བྱ་གྲུབ་རྣམ་རྒྱལ་གླིང་། རྒྱ་བཟའ་དགོན་དགེ་ལྡན་བྱ་གྲུབ་རྣམ་རྒྱལ་གླིང་། བཀྲ་ཤིས་ཆོས་སྒང་། ས་སྣ་དགོན་དགའ་ལྡན་བསྟན་འཕེལ་གླིང་། ཨ་ཚོགས་དགོན་བདེ་ཆེན་ཆོས་འཁོར་གླིང་། ཐར་ཤུལ་དགོན་པ། གུ་རུ་དགོན་པ་བསམ་གཏན་ཆོས་གླིང་། དང་གཞུང་དམིགས་དཀར་ཆོས་སྒར། གདུང་རྒྱུད་རྡོ་ཁ་དགོན། བསྟན་གཉེར་དར་རྒྱས་གླིང་། བེ་ཧེ་དགོན། དགའ་ལྡན་ཐོས་བསམ་གླིང་། བེ་ལྗང་དགོན་པ་སོགས་དགོན་ལག་ཀྱང་ཅི་མང་ཡོད། མདོར་ན། ཀློག་པ་ཐོས་བསམ་དང་སྤོང་བ་བསམ་གཏན། སྒྲུབ་པ་ཉམས་ལེན་སོགས་ཀྱིས་མཉམ་མེད་ཐུབ་པའི་དབང་པོ། མདོ་རྒྱུད་ཀྱི་བསྟན་པའི་སྙིང་པོ། འཇམ་མགོན་ཆོས་ཀྱི་རྒྱལ་པོ་ཤར་ཙོང་ཁ་པ་ཆེན་པོའི་བཀའ་སྲོལ་དྲི་མ་མེད་པ། དཔལ་མཉམ་མེད་རི་བོ་དགེ་ལྡན་པའི་སྲོལ་འཛིན་གྱི་དགོན་ཆེན་ཞིག་ཡིན། ཆེས་གཙོ་བྱས་པའི་གསེར་ཏོག་རིན་པོ་ཆེ། རྒྱ་ཡག་ཚང་། རང་དགོན་གྱི་ཧོ་ཏོང་ཆོས་རྒྱལ་སོགས་བླ་ཆེན་13ལྷག་གིས་གསོལ་བ་ནན་ཏན་དུ་འདེབས་བཞིན་གསན་རེ་བསྒྲུབས་མཐར། བསོད་ནམས་ནོར་བུ་མཆོག་རྗེ་གོང་མའི་ཡང་སྤྲུལ་དུ་ངེས་པ་རྙེད། དགུང་ལོ་6བཞེས་པའི་8པའི་15འི་ཉིན། རང་དགོན་གྱི་མི་འཇིགས་སེང་ཁྲི་མཐོན་པོར་ཞབས་ཀྱི་པདྨོ་མངོན་པར་བཀོད། རྗེ་བསྟན་འཛིན་འོད་ཟེར་དཔལ་བཟང་པོ་དང་གདོང་ངའི་དགེ་བཤེས་རིན་པོ་ཆེ་རྣམ་གཉིས་སྔ་ཕྱིར་ཡོངས་འཛིན་དུ་བསྟེན་ཏེ། རྩ་བ་སུམ་ཅུ་པ་ནས་བཟུང་མདོ་ཆོས་སྤྱོད་སོགས་གཞུང་ལུགས་རྒྱ་མཚོ་ལྟ་བུ་ལ་གསན་སྦྱངས་ནན་ཏན་གནང་སྟེ། མཁས་པའི་གོ་འཕང་མངོན་དུ་མཛད། སྤྱི་ལོ་1956ལོར་དཔལ་གསང་བ་འདུས་པའི་གནས་མཆོག་ཟི་ལིང་དུ་རེ་ཞིག་གཟུགས་སྐུའི་བཀོད་པ་ཆག་ཡང་སུ་ཐིམ་པའི་ཚུལ་བསྟན། སྐབས་དེར་ཨ་ལགས་ཞེ་ཆེན་རིན་པོ་ཆེ་དང་སྐུ་ཕྱོགས་ཨ་དགའ་རིན་པོ་ཆེ་རྣམ་གཉིས་ཀྱིས་དགོན་སྡེ་འདིའི་ཆོས་འཆད་ཉན་ལ་ཐུགས་བརྩོན་ནན་ཏན་གནང་། ལྷག་པར་དུ་སྐྱབས་རྗེ་ཤིང་བཟའ་རིན་པོ་ཆེའི་རྒྱལ་ཚབ་ཏུ་མངའ་དབང་བསྐུར་བ། སྐྱབས་མགོན་དགེ་བཤེས་ཆེན་མོའི་ཡང་སྤྲུལ་འཁྲུལ་མེད། ཨ་དགའ་སྤྲུལ་སྐུ་བློ་བཟང་བསྟན་པའི་ཉི་མ་དཔལ་བཟང་པོ། དགོན་སྡེ་འདིའི་མི་འཇིགས་སེང་གེ་དག་པའི་གསེར་ཁྲིར་མངའ་གསོལ་ཏེ། ཚོགས་ཆེན་ལ་གཞུང་བཀའ་པོད་ལྔའི་འཆད་ཉན་གྱི་གཙོ་རྒྱུགས་དང་། རྒྱུད་པ་གྲྭ་ཚང་ལ་དཔལ་ལྡན་སྨད་རྒྱུད་གྲྭ་ཚང་གི་ཕྱག་བཞེས་བཞིན་ཐུགས་རྡུལ་ཚོན་དང་སྔགས་རིམ་ཆེན་མོ། དཔལ་དུས་ཀྱི་འཁོར་ལོའི་གྲྭ་ཚང་ལ་ས་དཀར་དང་ཆོས་དཀར། རྩིས་ས་རིས་དང་བཅས་པ། སྨན་པ་གྲྭ་ཚང་ལའང་རྒྱུད་བཞིའི་དོན་འགྲེལ་སོགས་ཀྱི་རྒྱུགས་བླངས་པ་དང་། གཞི་གསུམ་གྱི་ཕྱག་ལེན་ལ་རྟོག་དཔྱོད་ཞིབ་རྒྱས་གནང་སྟེ། དགོན་སྡེ་འདིའི་ཆོས་འཆད་ཉན་གྱི་བྱ་བར་མཛད་རྗེས་བླ་མེད་གནང་། སྤྱི་ལོ་1992ལོར་ལོ་ངོ་30ལྷག་ལ་རེ་སྒུག་བྱས་པའི་སྐྱབས་རྗེ་ཤིང་བཟའ་རིན་པོ་ཆེ་སྐུ་ཕྲེང་19པའི་ཡང་སྤྲུལ་ངོས་འཛིན་གྱི་བྱ་བའི་དབུ་བཟུང་། ཏང་གི་མི་རིགས་སྲིད་ཇུས་དང་ཆོས་ལུགས་སྲིད་ཇུས་ཀྱི་དགོངས་དོན་ལས་ཅུང་ཟད་ཀྱང་མི་འདའ་བ་བྱེད་གང་ཐུབ་ཀྱི་སྒོ་ནས། མཚོ་སྔོན་ཆུ་ཤུར་རྒྱལ་མོའི་ནུབ་ཕྱོགས་སུ་གནས་པའི་ཐེམ་ཆེན་རྫོང་བང་སྟག་སྡེ་ཁྲོད་ཀྱི་ཡབ་ཡུམ་མཆོག་ཐར་དང་ཡུམ་དཔལ་མོ་ཡག་རྣམ་གཉིས་ཀྱི་སྲས་ཚེ་རིང་བཀྲ་ཤིས་མཆོག་སྐྱབས་རྗེ་ཤིང་བཟའ་རིན་པོ་ཆེའི་ཡང་སྤྲུལ་དུ་ངེས་པ་རྙེད། ལོ་དེའི་བོད་ཟླ་8པའི་ཚེས་25ཉིན། རང་དགོན་གྱི་བླ་གྲྭ་དུ་མ་དང་། མགོ་ལོག་ཁུལ་དང་། རྨ་ཆེན་རྫོང་གི་འབྲེལ་ཡོད་འགོ་ཁྲིད་རྣམས་དང་ལྷན་དུ། མཚོ་ནུབ་ཁུལ་ཐེམ་ཆེན་རྫོང་དུ་ཕེབས། ཐེམ་ཆེན་རྫོང་ནི་མཚོ་སྔོན་པོའི་ནུབ་འགྲམ་ནས་སྤྱི་ལེ་70ལྷག་གི་མཚམས་སུ་ཡོད་པའི་བྲག་དཀར་ཐེམ་ཆེན་གྱི་མདུན་དུ་ཆགས། ཉིན་དེའི་ཕྱི་དྲོའི་དུས་ཚོད་5འི་སྟེང་། ཐེམ་ཆེན་རྫོང་མི་དམངས་སྲིད་གཞུང་གི་མགྲོན་ཁང་དུ། རྭ་རྒྱ་དགོན་དོ་དམ་ཨུ་ཡོན་ལྷན་ཁང་གི་ཀྲུའུ་རེན་གཙོ་རུ་ལགས་ཀྱིས་དབུ་ཁྲིད་དེ། ཐེམ་ཆེན་རྫོང་མི་དམངས་སྲིད་གཞུང་དང་འབྲེལ་ཡོད་ཀྱི་མི་སྣ་ལ་མཚན་རྟགས་ཕུལ་ཏེ། ཤིང་བཟའ་སྐུ་ཕྲེང་19པའི་ཡང་སྤྲུལ་ལ་མཚན་ཡིག་འབུལ་བ་སོགས་ལ་གྲོས་མོལ་གྱི་ཚོགས་འདུ་འཚོགས། ཚོགས་ཐོག་ཏུ། མགོ་ལོག་ཁུལ་འཐབ་ཕྱོགས་གཅིག་སྒྲིལ་པུའི་པུའུ་ཀྲང་ཨ་བུ་དང་། མགོ་ལོག་ཁུལ་ནང་བསྟན་མཐུན་ཚོགས་ཀྱི་དྲུང་ཡིག་ཆེན་མོ་ཚེ་རིང་། རྭ་རྒྱ་དགོན་པའི་དོ་དམ་ཨུ་ཡོན་ལྷན་ཁང་གི་ཀྲུའུ་རེན་གཙོ་རུ་དང་། ཀྲུའུ་རེན་གཞོན་པ་འཇིགས་མེད་རྒྱལ་མཚན་སོགས་ཀྱིས་སྔ་ཕྱིར་གསུང་བཤད་གནང་སྟེ། སྤྲུལ་སྐུ་ཐུགས་ཐག་གཅོད་ཚུལ་གྱི་བརྒྱུད་རིམ་དང་ལོ་རྒྱུས་ངོ་སྤྲོད་བྱས། ཐེམ་ཆེན་རྫོང་ཏང་ཨུའི་ཧྲུའུ་ཅི་མཁའ་འགྲོ་དང་། རྫོང་དཔོན་གླིང་དཔོན་རྒྱལ། ཐེམ་ཆེན་རྫོང་འཐབ་ཕྱོགས་གཅིག་སྒྲིལ་པུའི་པུའུ་ཀྲང་། ཐེམ་ཆེན་རྫོང་ཆོས་ལུགས་ཀྱི་ཅུས་ཀྲང་རྣམས་ཀྱིས་ཀྱང་སྔ་ཕྱིར་གསུང་བཤད་གལ་ཆེན་གནང་སྟེ། བོད་ཟླ་8པའི་ཚེས་26ལ་མཚན་ཡིག་འབུལ་རྒྱུའི་གྲོས་འཆམ་བྱུང་། གཞན་ཡང་། ཚོགས་འདུར་འདིར་ཞུགས་མཁན། རྨ་ཆེན་རྫོང་འཐབ་ཕྱོགས་གཅིག་སྒྲིལ་པུའི་པུའུ་ཀྲང་དོན་གྲུབ་དང་། རྨ་ཆེན་རྫོང་ཆོས་ལུགས་ཀྱི་ཅུས་ཀྲང་གཞོན་པ་བཀྲ་བསམ། རྭ་རྒྱ་དགོན་དོ་དམ་ཨུ་ཡོན་ལྷན་ཁང་གི་བློ་གྲོས་དང་འོད་ཟེར། མཚོ་སྔོན་མི་རིགས་སློབ་གྲྭ་ཆེན་མོའི་ཅའོ་ཧྲི་གཞོན་པ་རྡོ་རྗེ་སྐུ་བོ། མཚོ་ནུབ་ཁུལ་སྲིད་གྲོས་ཀྲུའུ་ཞི་གཞོན་པ་བསྟན་ལོ། ཐེམ་ཆེན་རྫོང་སྲིད་གྲོས་ཀྲུའུ་ཞི་བང་སྟག་རྩིབ་ཕྱག་ཚང་བཅས་ཡོད། བོད་ཟླ་8པའི་ཚེས་26སྟེ། གཟའ་སྐར་གྱི་འཕྲོད་སྦྱོར་ཕུན་སུམ་ཚོགས་པའི་སྔ་དྲོ་ཆུ་ཚོད་10འི་སྟེང་དུ། རྭ་རྒྱ་ཕྱོགས་ནས་འོང་བའི་སྐུ་ཚབ་པ་རྣམས་ཀྱིས་གོས་ཕྲུག་དང་ཁ་བཏགས་མཚན་ཡིག་དང་བཅས་པ་བཟུང་ནས། སྐྱབས་རྗེ་ཤིང་བཟའ་རིན་པོ་ཆེའི་འཁྲུངས་ཡུལ་དགེ་རྒན་ཡུམ་མཆོག་ཐར་ཚང་ན་ཕེབས། སྐབས་དེར་ཡབ་ཆེན་ཡུམ་མཆོག་ཐར་གཙོ་བྱས་པའི་འབྲེལ་ཡོད་འགོ་ཁྲིད་པ་དང་ཉེ་འབྲེལ་རྣམས་ཀྱིས་བསང་འབུལ་བ། འདུ་བ་དང་། ཁ་བཏགས་བཟུང་སྟེ་བསུ་བ་མཛད། མཆོག་སྤྲུལ་རིན་པོ་ཆེ་གཙོ་བོར་སྤྲུལ་སྐུ་འཇིགས་མེད་བསྟན་པའི་རྒྱལ་མཚན་མཆོག་གིས། འཛམ་གླིང་ས་ཡི་ཏོག་ཏུ་གྱུར་པའི་བོད་ཁ་བ་ཅན་གྱི་ཡུལ་སྲོལ་གོམས་འདྲིས་དང་། བོད་བརྒྱུད་ནང་བསྟན་ཆོས་ལུགས་ཀྱི་ཕྱག་སྲོལ་བཞིན། དྲི་བྲལ་འབྲས་དཀར་གྱིས་མཚོན་པའི་སྟེང་དུ། བཀྲ་ཤིས་ལྷ་དར་དཀར་པོ་དང་། མཚོ་ནུབ་ཁུལ་ཐེམ་ཆེན་རྫོང་བར་སྟག་སྡེ་བའི་ཡབ་ཡུམ་མཆོག་ཐར་དང་། ཡུམ་དཔལ་མོ་ལགས་རྣམ་གཉིས་ཀྱིས་སྲས་ཚེ་རིང་བཀྲ་ཤིས་མཆོག་ལ། སྐྱབས་རྗེ་ཤིང་བཟའ་རིན་པོ་ཆེ་སྐུ་ཕྲེང་20བའི་མཚན་སྙན་ཕུལ་བ་ལགས་ཞེས་པའི་ཡི་གེ་ཨང་ཁྲི་ཁར་ཕུལ་ཏེ། སྲས་ཚེ་རིང་བཀྲ་ཤིས་མཆོག་སྐྱབས་རྗེ་ཤིང་བཟའ་རིན་པོ་ཆེ་སྐུ་ཕྲེང་19པའི་ཡང་སྤྲུལ་དུ། ལྷ་དང་བླ་མའི་ལུང་བསྟན་འཁྲུལ་མེད་བབས་པའི་ཐོག་མའི་རྟེན་འབྲེལ་བསྒྲིགས་ཏེ། མཆོག་ཉིད་ལ་རྗེ་ཤིང་བཟའ་རིན་པོ་ཆེ་སྐུ་ཕྲེང་20བའི་མཚན་ཡིག་འབུལ་བའི་གསུང་བཤད་གནང་། ཆེན་པོ་དང་། ཞེས་གསུངས་པ་ལྟར་དུ་ཆེན་པོ་ཆེ། ཞེས་གསུངས་པ་ལྟར་དུ་རིན་པོ་ཆེ་མཆོག་ནི་སྐྱབས་མགོན་སྐུ་ཕྲེང་ཤིང་བཟའ་དཔལ་སྤྲུལ་ཡང་སྤྲུལ་ཚོགས་པའི་སྐུ་ཕྲེང་19པའི་ཡང་སྤྲུལ་དུ། ལྷ་མོ་བླ་མཚོ་སོགས་ལྷ་དང་བླ་མའི་འཁྲུལ་མེད་ལུང་བསྟན་གྱིས། སྐྱེ་བ་ཡིན་པའི། དེ་རིང་བཀྲ་ཤིས་མི་ཕུན་སུམ་ཚོགས་པའི་ཡོང་འདིར། མི་ཕུན་ཆོས་ཀྱི་ཡོང་རབ་རྒྱ་དགོན་ཆེན་དགའ་ལྡན་དར་པའི་ཡོང་ཐོག་མའི་རྟེན་འབྲེལ་གྱི། ཐོག་མའི་རྟེན་འབྲེལ་གྱི་མཚན་ཡིག་འདི་ཁྲི་རྒྱ་ཡོད་ཙམ་ཞེས་པ། ཁྲི་རྒྱ་ཡོད་ཙམ་ཞེས་པ། དངུལ་སྐུ་ཅི་ཁོ་གཅིག་གི་ཁྲི་ནང་ནས་བཀྲ་ཤིས་ལྷ་དར་གྱི་ཡི་ཤ་ལ་བསྟན་པའི་དཔལ་གྱི། མཚན་ཡིག་ཕུལ་བའི་རྗེས་སུ། བླ་གྲྭ་རྣམས་ཀྱིས་ཡིད་ཀྱིས་དད་པ་དང་ལུས་ཀྱིས་གུས་ཕྱག་འཚལ་ཏེ། ངག་གིས་གསོལ་འདེབས་དང་སྨོན་ལམ་གསུང་བཞིན་དུ་ཐོག་མའི་མཇལ་ཁ་ཞུས། རྭ་རྒྱ་དགོན་པའི་ལྕགས་གཞོང་ནས་ཡབ་ཡུམ་མཆོག་ཐར་དང་ཡུམ་དཔལ་མོ་ཡག་སྐུ་སྤུན་སྐལ་བཟང་། ཨེ་ཝན་ཏཱ་རེ་དགོན་པའི་དགོན་བདག་ཐེམ་ཆེན་རྫོང་སྲིད་གྲོས་ཀྲུའུ་ཞི་བང་སྟག་རྩིབ་བཞག་ཚང་། མཚོ་སྔོན་ཞིང་ཆེན་མི་རིགས་སློབ་གྲྭ་ཆེན་མོའི་ཇོ་རིགས་གཞོན་པ་རྡོ་རྒྱ་སྐུ་ལོ་ཚང་། མཚོ་ནུབ་ཁུལ་སྲིད་གྲོས་ཀྲུའུ་ཞི་གཞོན་པ་བང་སྟག་དཔོན་པོ་བསྟན་ལོ་བཅས་ལ་མཚན་རྟགས་ཕུལ། མཚན་ཡིག་འབུལ་བ་དང་། མཇལ་ཁ་ཞུ་བ། མཚན་རྟགས་འབུལ་བ་སོགས་ཀྱི་རིམ་པ་རྫོགས་རྗེས། སྐྱབས་རྗེ་ཤིང་བཟའ་རིན་པོ་ཆེ་མཆོག་སྤྲུལ། སྐུ་ཞབས་རྒྱ་ལི་རིན་པོ་ཆེ། གཙོ་རུ་སྤྲུལ་སྐུ་འཇིགས་མེད་བསྟན་པའི་རྒྱལ་མཚན་སོགས། རྭ་རྒྱ་ཕྱོགས་ནས་འོང་བའི་མི་སྣ་དང་། ཐེམ་ཆེན་རྫོང་ཏང་ཨུ་ཧྲུའུ་ཅི་མཁའ་འགྲོ། ཐེམ་ཆེན་རྫོང་རྫོང་དཔོན་ཀླུ་མགོན་རྒྱལ་སོགས། འབྲེལ་ཡོད་འགོ་ཁྲིད་དང་། སྐུ་ཚབ་པ་རྣམས་ལྷན་ཅིག་ཏུ་གསོལ་སྟོན་ལ་རོལ། སྲས་ཚེ་རིང་བཀྲ་ཤིས་མཆོག་ནི། སྤྱི་ལོ་1980ཐམ་པའི་ལོ། ཟླ་བདུན་པའི་ཚེས་13ཉིན་འཁྲུངས་ཤིང་། སྤྱི་ལོ་1988ལོར་སེང་གེ་ཤང་སློབ་ཆུང་དུ་ཞུགས་ཏེ་སྦྱང་བ་མཛད། 91ལོར་ཐེམ་ཆེན་རྫོང་མི་རིགས་ཆ་ཚང་སློབ་གྲྭར་ཞུགས་ཏེ་ད་ལྟའི་བར་སྦྱང་བ་མཛད། སྤྱི་ལོ་1992ལོ། བོད་ཟླ་དགུ་པའི་ཚེས་11ཉིན། ཆུ་བཟང་དགོན་ཐུབ་བསྟན་རབ་རྒྱས་གླིང་དུ། མཆོག་སྤྲུལ་རིན་པོ་ཆེ་ཆུ་བཟང་སྐུ་ཕྲེང་དྲུག་པ་ཨ་རྒྱའི་བློ་བཟང་བསྟན་པའི་དབང་ཕྱུག་དཔལ་བཟང་པོའི་ཞལ་སྔ་ནས། རབ་བྱུང་དང་དགེ་ཚུལ་གྱི་སྡོམ་པ་དཀྱུས་གཅིག་ལ་བསྒྲུབས་ཏེ། མཚན་ལ་བསྟན་འཛིན་ཆོས་ཀྱི་རྒྱལ་མཚན་ཞེས་པ་སླར་ཡང་གསོལ། ཚེས་13ཉིན། མཚོ་ནུབ་ཁུལ་ཐེམ་ཆེན་རྫོང་གི་བང་སྟག་དགོན་པ་སྟེ། ཨེ་ཝཾ་ཏཱ་རེ་དགོན་དགེ་ལྡན་བཤད་སྒྲུབ་རྣམ་རྒྱལ་གླིང་དུ་ཞབས་ཟུང་བཀོད་པའི་རྭ་རྒྱ་ཕྱོགས་ནས་འོང་བའི་བསུ་མ་བ་རྣམས་དང་། རྭ་རྒྱ་དགོན་པ་དང་བང་སྟག་དགོན་པ་གཉིས་ཀྱི་གྲྭ་ཚང་བརྒྱ་ཕྲག་ལྷག་གིས་ཨ་གདུགས་དང་། རྒྱལ་མཚན་སོགས་མཆོད་རྟེན་སྣ་ཚོགས་ཐོགས་པའི་སེར་ཕྲེང་དང་བཅས་ཏེ། གཟིམ་ཁང་བཀྲ་ཤིས་བདེ་ལྡན་དུ་གདན་འདྲེན་བྱས་ཤིང་། དགོན་སྡེ་གཉིས་ཀྱི་གྲྭ་ཚང་དང་། རྭ་རྒྱའི་བསུ་མ་བ་རྣམས་ལ་ཐོག་མའི་མཇལ་ཁ་གནང་། བོད་ཟླ་དགུ་པའི་ཚེས་13གྱི་ཕྱི་དྲོ། རྭ་རྒྱ་དགོན་པའི་ཨ་ལགས་ མི་འཇིགས་གདོང་ལྔའི་བདག་པོའི་ཁྲི་འཕང་མཐོན་པོར་ཞབས་སེན་བཀོད། དགོན་སྡེ་འདི་ནི་རབ་བྱུང་15པའི་མེ་སྟག་སྟེ། སྤྱི་ལོ་1926ལོར་སྐྱབས་རྗེ་ཤིང་བཟའ་རིན་པོ་ཆེ་སྐུ་ཕྲེང་18པ་ཨ་རྒྱའི་བློ་བཟང་མཁས་བཙུན་བཤད་སྒྲུབ་དམ་ཆོས་རྒྱ་མཚོ་དཔལ་བཟང་ཕྱག་བཏབ་གནང་སྟེ། དགེ་ལྡན་བཤད་སྒྲུབ་རྣམ་རྒྱལ་གླིང་ཞེས་པའི་མཚན་གསོལ། དགོན་སྡེ་འདི་ལ་ཆོས་ཐོག་དང་དུས་མཆོད་ཀྱང་མང་དུ་ཡོད་དེ། དབྱར་ཆོས་ཆེན་མོ། དགུན་ཆོས་ཆེན་མོ། སྟོན་ཆོས་ཆེན་མོ། དཔྱིད་ཆོས་ཆེན་མོ། རྒྱ་ལོའི་སྨོན་ལམ་ཆེན་མོ། གསུམ་པའི་སྒྲུབ་མཆོད། བཞི་བའི་སྨྱུང་གནས། དྲུག་པའི་བཀའ་འགྱུར། བདུན་པའི་དུས་མཆོད། བརྒྱད་པའི་རྒྱན་འཇུག 10པའི་ལྔ་མཆོད་ཆེན་མོ། 11པའི་བཟང་སྤྱོད་ཆེན་མོ་སོགས་ཡོད་ལ། དེ་དག་གི་སྐབས་ཀྱི་སྒྲིག་ལམ་དང་ཕྱག་ལེན་གང་ཡིན་ཀྱང་། རྭ་རྒྱ་དགོན་པའི་ཕྱག་ལེན་དྲི་མ་མེད་པ་ཡིན་ཞིང་། དགོན་སྡེ་འདི་ཉིད་ཕྱག་བཏབ་པ་ནས་བཟུང་། རྭ་རྒྱ་དགོན་གཞུང་ནས་རྩིབ་བཞག་དང་། ཨ་ལགས་དབང་སྟག་ཚང་། ཨ་ཁུ་དགེ་བཟང་ཚང་སོགས་མཁས་པའི་དབང་པོ་རྣམས་གཅིག་རྗེས་གཉིས་མཐུད་ཀྱི་ཚུལ་དུ། དགོན་སྡེ་འདིའི་འཆད་ཉན་གྱི་དེད་དཔོན་དུ་མངགས་ནས། སུམ་རྟགས་དག་གསུམ་ནས་བཟུང་སྟེ། ཚད་མ་དང་། ཕར་ཕྱིན། འདུལ་བ་སོགས་ཀྱི་དཔེ་ཁྲིད་གནང་ཞིང་། འཆད་རྩོད་རྩོམ་གསུམ་ལ་ཐགས་ཐོགས་མེད་པའི་མཁས་དབང་ཀྱང་མང་ཙམ་བྱུང་། ཁ་བཏགས་འདེབས་པའི་ཉིན་དེར། མཚོ་ནུབ་ཁུལ་དང་། མགོ་ལོག་ཁུལ་གྱི་འབྲེལ་ཡོད་འགོ་ཁྲིད་རྣམས་ཀྱང་། སྐྱབས་རྗེ་ཤིང་བཟའ་རིན་པོ་ཆེ་སྐུ་ཕྲེང་20པར་ཁ་བཏགས་འདེབས་པའི་མཛད་སྒོར་ཕེབས་པས། རྭ་རྒྱ་དགོན་པའི་ཕྱོགས་ནས་འོང་བའི་སི་མ་བ་རྣམས་ཀྱིས་ཀྱང་། སྣེ་ལེན་དགའ་སྟོན་གྱི་གསོལ་ཚིགས་ཕུལ། མཆོག་སྤྲུལ་གཙོ་རུ་རིན་པོ་ཆེས་གསུངས་པར། ང་ཚོ་ལོ་ངོ་30ཙམ་གྱི་རིང་ལ། ཆོས་སྒྲུབ་པ་དང་། སྤྲུལ་སྐུ་འཚོལ་བ་སོགས་ཀྱི་རང་དབང་དང་བྲལ་སྟབས། ད་ལྟའི་བར་དུ་སྐྱབས་རྗེ་ཤིང་བཟའ་རིན་པོ་ཆེའི་ཡང་སྤྲུལ་ལ་མཇལ་བའི་སྐལ་བ་དང་མ་ལྡན་མོད། དེ་རིང་ནི་སྐྱབས་མགོན་ཡབ་སྲས་གཉིས་ཀྱི་ཐུགས་དགོངས་དང་། གངས་ཅན་འགྲོ་བ་ཡོངས་ཀྱི་བསོད་ནམས་ཀྱི་ཉི་ཟེར་འཕྲོས་ཏེ། སྐྱབས་རྗེ་ཤིང་བཟའ་རིན་པོ་ཆེའི་ཡང་སྤྲུལ་ལ་ཁ་བཏགས་འབུལ་བའི་མཛད་སྒོ་བསྡུས་པ་ཡིན། ཡང་སྤྲུལ་རིན་པོ་ཆེ་འཚོལ་བའི་གོ་རིམ་མཚམས་སྦྱོར་བྱེད་པ་དང་ཆབས་ཅིག་ཏུ། སྐུ་མགྲོན་རྣམས་ལ་བཀྲ་ཤིས་བདེ་ལེགས་ཞུ་བ་ཡིན་གསུངས་རྗེས། མགོ་ལོག་ཁུལ་དང་མཚོ་ནུབ་ཁུལ་གྱི་འགོ་ཁྲིད་རྣམས་ཀྱིས་གོས་ཕྲུག་ཁ་བཏགས་དང་བཅས་པ་བཟུང་སྟེ། སྐྱབས་རྗེ་ཤིང་བཟའ་རིན་པོ་ཆེའི་སྐུ་ཕྲེང་20པར་ཁ་བཏགས་འཐེན་པའི་མཛད་སྒོ་ལ་བཀྲ་ཤིས་བདེ་ལེགས་ཀྱི་རྟེན་འབྲེལ་ཞུས།